သာသနာတော်နှစ်2552ခုနှစ်ကောဇာတကရ1380ပြည့်နှစ်တကူလဆန်း3ရက်ရန်ကုန်တိုင်းစံကျော်မြို့နယ်အောင်ချမ်းသာရပ်ကွက်သီရိမင်္ဂလာလန်းကမြင်ကျောင်းတိုက်ဓမ္မရောအတွင်းဆင်းကျင်းပါပြုလုပ်အပ်သည့်ညာဥယံဓမ္မသဘင်ခန္ဓာဝယ်ချင်းမြေလန်းမြို့နယ်ဇနင်းလန်းအမှတ်48ဦးမျိုးနိုင်တော်အုံအုံမြင့်သာနေဝင်းထွန်းထက်မြက်အောင်မိသားစုတို့၏အမတ္တဒါနဓမ္မဒါနအဖြစ်ဖြင့်ဟောကြားအပ်တော်သတ္တဝါတို့၏30ဘုံအကြောင်းတရားဒေသနာတော်သတ္တဝါတို့၏30ဘုံဒီကနေ့အပိုင်းအားဖြင့်ဝိသိမုတ်ပိုင်းဒီဝိသိမုတ်ပိုင်းကိုပဲအတိမထသင်္ဃာကျမ်းငါးနံပါတ်အပိုင်းဝိသိမုတ်ပိုင်းကိုပဲဘုံပိုင်းလို့ရှင်တို့ကခေါ်ကြတယ်30ဘုံအကြောင်းနဲ့ပတ်သက်ပြီးတော့သိစရာအချက်နဲ့များရှိသတ္တဝါတို့ရဲ့30ဘုံသတ္တဝါရဲ့မျိုးစုံရှိတဲ့30ဘုံအကြောင်းဘုရားမြတ်စွာဘုရားတော်မူခဲ့တဲ့ထူထူချမ်းသာလေးမှာပါရှိအပြီးတော့မှာပင်ပါရှိရမဟုတ်ဘူး30ဘုံကဘုရားပရိယာယတုံးမှာလည်းပဲဘုံလေးအကြောင်းပါတာပဲတခြားသုတ်တန်တွေမှာလည်းပဲပါတယ်အပြီးတော့ခொနှစ်ချမ်းမှာပါဝင်ဖြစ်တဲ့ဝိပင်္ဂလို့ခေါ်တဲ့ဝိပင်ချမ်းမှာလည်းပဲဒီဘုံနဲ့သက်တမ်းတွေအကြောင်းရှင်းလင်းဖော်ပြထားတာရှိသောတော်လည်းမြန်မာနိုင်ငံမှာတောင်မှအချို့အချို့ပုဂ္ဂိုလ်တွေက30ဘုံစရာကိုငင်းပယ်ခြင်းရတယ်ပေါ့သူတို့ငင်းပယ်ခြင်းရဲ့အကြောင်းက30ဘုံမရှိဘူးဆိုပြီးတော့ငင်းပယ်ကြတယ်ဘာလို့ငင်းပယ်တာလဲဆိုတော့မမြင်ရတော့တဲ့အကြောင်းပြတာမြင်ရတာလူတွေနဲ့တရိစ္ဆာန်ပဲမြင်ရတယ်၊ကျန်တာတွေကမမြင်ရလို့မမြင်ရလို့မရှိစရာဆိုရင်မမြင်ရတာလေအများကြီးပဲဟုတ်ကဲ့လားမမြင်ရဘဲနဲ့ရှိနေတဲ့ဟာအတန်ဆိုတာမြင်ရရဲ့လားမမြင်ရပါဘူးအနတ်ကရောမြင်ရရဲ့လားမမြင်ရပါဘူးအကြတာရောမမြင်ရပါဘူးမမြင်ရဘူးမမြင်ရမယ်လို့အရှိသေးထည့်ရတာလေအများကြီးပဲလောကကြီးမှာအဲ့ဒါကိုမြန်မာနိုင်ငံမှာပဲအရင်တုန်းကဘုရားတို့ငယ်ငယ်တော့တွေ့တယ်30ဘုံဝါဒဗုဒ္ဓလက်မခံဆိုပြီးတော့အမှန်ကတော့ဖခင်လက်မခံတာမဟုတ်ပါဘူးသူလက်မခံတာတကယ်တော့ရေးစင်းတာ30ဘုံဝါဒငါလက်မခံဆိုရင်တော့ကောင်းတာပေါ့နော်ဖခင်နာမည်ကိုအလွယ်သုံးစားလုပ်တယ်လို့ဒီလိုပြောရမှာပါအေးတော်တော်များများတခြားနိုင်ငံတွေမှာလည်းပဲဗုဒ္ဓဆင်းဆိုပြီးတော့ဘုရားဝါဒဆိုပြီးခေါင်းစဉ်တက်ပြီးဟောတော့ရေးလိုက်တဲ့အခါကျတော့သူတို့အယူအဆတွေကြီးပဲရေးနေကြတယ်။အဲ့လိုမျိုးတွေတော်တော်များများတွေ့တယ်သတိထားစရာကောင်းတာပေါ့။ယူသားဖြောင်းမှတ်ဖို့လိုအပ်တယ်။ကိုမကြိုက်တာနဲ့မရှိဘူးလို့ပြောလို့မရဘူးလေ။ကိုမမြင်ရလို့ပြောစရာဆိုလို့ရှိရင်လည်း2500နှစ်ပေါင်း2500ကျော်ကပွင့်ခဲ့တဲ့ဖရာလည်းကိုမမြင်ရတာမှမဟုတ်ဖဲဘူး။မမြင်ရဘူးလက်မခံဘူးဆိုရင်လက်မခံရမှာအကြောင်းကြီးအများကြီးပဲကိုယ်ပိုက်ထင်းနေတယ်မှာကိုယ့်အဖေလည်းကိုယ်မြင်ခဲ့တာမှမဟုတ်ဘဲနဲ့အပြင်မဲ့ရောက်မှာဘေးရလူတွေကပြောလို့အဖေတို့ပြောလို့အဖေလက်ခံနေကြတာဟုတ်တယ်မလားအေး30ဘုံဝါရဗုဒ္ဓလက်မခံဆိုပြီးရင်တော့စာအုပ်တို့မြန်မာပြည်မှာထွက်ဖူးတယ်တကယ်တော့သူလက်မခံတာပါစာပေကျမ်းကမှလိုက်ပြီးတော့ကြည့်မယ်ဆိုရင်သီရဝါဒပိဋကတ်သံဃာနာ6တန်ကအတိမတ်ပြုပြီးတော့လက်ခံထားတဲ့ကျမ်းဂန်တွေထဲမှာ30ဘုံဆိုတာအတိအလင်းပါရှိပြီးသားဖြစ်တယ်ထို့ထို့ဘုံတွေရဲ့အကြောင်းကိုရေးသားထားတာအကြောင်းအားလျော်ဆိုတော့ပေါ့နော်အေးတချို့ကလည်းပဲဘုံတွေအကြောင်းရတာလူတွေကိုဘုံကန်းနဲ့မြောက်တယ်လို့ဒီလိုထင်ကြသေးတယ်ဘုံဆိုတာသူ့ဟာသူရှိတယ်မြောက်เสียအကြောင်းလည်းမဟုတ်ပါဘူးနော်ဘုံဆိုတဲ့တတ္တဝါတို့ရဲ့ဖြစ်ရာဌာနကိုပြောတာလေလူတိုင်းလူတိုင်းဟာဒီဘူမိဆိုတဲ့ပါဠိစကားလုံးကနေပြီးတော့လာတော့
ดูดัตวารีเนี่ยพี่ยานี่อ่ะโหลูบ่งลงติโลขอล่ะดูดัตวารีเนี่ยไม่ตุญญีเนี่ยอาชาตัตวารีเจ้ามาสอนชื่อเลยสรุปดาบะเมียไปมั้ยลูกชื่อไหนเลยสรุปอะญาชื่อเวละขันธ์เออดัตวารีชื่อเลยสรุปไส้กุญญ์พี่แล้วเปล่าเราไม่เข้าปูดูดัตวารีอ่ะบากันจอกไอ้พวกยောက်เลยทุกพวกเนี่ยปริตฤษัยกะบาฤเลย ทุกข์มาบาริผิดแต่แล้วสรุปตีติเลยเนี่ยฮอดล่ะสรุปว่าทุกข์ไส้กู้ပြီးတော့ဘယ်ဘုံရှိတယ်လို့ပြောတာလည်းမမဟုတ်ပဲအဲ့ဒီဘုံမှာတတ္တဝါတွေဘာကြောင့်ဖြစ်တယ်ဆိုတာကိုအတိအကျအကြောင်းနဲ့အကျိုးနဲ့သိသိချာချာဟောထားတာဖြစ်ပြီးအတွက်ကြောင့်တမ္မံမန္တံယံပြီးတော့ပြောတာမျိုးမဟုတ်ဘူးမြတ်စွာဘုရားသခင်ကိုရောမြတ်ကဟောတယ် ဒီဝတ္တမညတံတမဝိဋ္ဌိတံငါကိုယ်တိုင်သိတာအဲ့ငါကိုယ်တိုင်သိပြီးတာကိုဟောတာသူမြတ်စီကကြားပြီးဟောတာမဟုတ်ဘူးဟောသုံးသက်တဘုံနဲ့ပတ်သက်လာလို့ရှိရင်ဘုံနေနဲ့ပတ်သက်ပြီးမြတ်စွာဘုရားငါကိုယ်တိုင်သိလို့ငါကိုယ်တိုင်မြင်လို့ဟောတာလို့ဆိုဒါဖြင့်ဘုရားကဘာဖြစ်လို့သိတာတော့ဘာနဲ့သိတာတော့ဘုံလို့ပြီးလိုက်လို့ရှိရင်မြတ်စွာဘုရားမှာဈေးကစက္ခုဆိုတဲ့အမတန်အစွမ်းထက်တဲ့ အဲ့မဲ့တန်းအစွမ်းထက်တဲ့မနေ့ကမှပြောတာလေစိတ်ကိုအာယုံနဲ့၄ချက်လိုက်သည်အတွက်ကြောင့်ထူးခြားတဲ့အမြင်တစ်မျိုးကိုရရှိထားတယ်။တမာတိစွမ်းအားနဲ့ကြည့်။အဲ့ဒီဒိဗ္ဗစက္ခုဆိုတဲ့အရင်းဉာဏ်ရလိုက်တာနဲ့တည်းနဲ့သူဒိဗ္ဗစက္ခုဉာဏ်ရဲ့အပွားဖြစ်တဲ့ယထာကံမူပကညာ။ဘယ်ကံလုံးရင်ဘယ်အလုံးလုံးလို့ရှင်ဘယ်ကိုဖြစ်မဲဆိုတာကိုမြတ်စွာဘုရားတခင်ကိုယ်တော်
ကိုယ်ကြီးလိုက်ရင်လူတိုင်းကတူညီတဲ့အနေအထားမရှိဘူးအလုံးကိုင်းတွေကကွဲပြားခြားနာကြတယ်အလုံးကိုင်းလို့ဆိုတဲ့နေရာမှာအတန်ဝေးဝမ်းကြောင်းလှုပ်တာကိုပြောတာမဟုတ်ဘူးလူတွေရဲ့လောကကြီးမှုစိတ်တွေစိတ်ထားတွေကကွဲပြားခြားနာမှုရှိတယ်တဲ့ဘယ်လိုကွဲပြားခြားနာမှုရှိတာလို့ဆိုရင်တချို့ကလိမ့်နေတချို့ကမလိမ့်ဘူးမတူညီတဲ့အလုံး ဟုတ်ကဲ့တချို့ကသူများတက်ကိုတက်တယ်တချို့ကသူများတက်တချင်မှရှောင်းတယ်ဟောမတူညီတဲ့အလုပ်တချို့ကသူများဥစ္စာခိုးတယ်လိမ်ကြီးကြီးပြားပြီးတော့ယူတယ်တချို့ကသူများဥစ္စာဆိုလက်ရှားထဲမှာမတူဘူးဟောတချို့ကသူတော်ဘာသားများစော်ကားတယ်ပြင်ပါတယ်တချို့ကစိတ်ကူးတဲ့တောင်မထည့်ဘူးမတူညီတဲ့အလုပ်တွေမရှိဘူးလား မတူညီတဲ့အလုပ်တွေရှိနေတာကိုတော့သေချာမြင်ကြရတာပဲလေကိုယ့်ရဲ့ပါဝင်ခြင်းမှာပဲရှိတယ်အဲ့အဲ့လိုလည်းနှုတ်နဲ့ပတ်သက်လာလို့ရှင်တယ်တချို့ကလိန်ပြောတယ်တချို့ကမှန်တာကိုသာပြောတယ်တချို့ကတရားနဲ့တရားမတက်အောင်လိုက်ပြီးတော့တတ်ရှိုးတယ်ဂုံးတိုက်တယ်မတက်အောင်လိုက်ပြောတယ်ဂုံးချောတယ်အဲတချို့ကြတော့မဟုတ်ဘူးမတက်တဲ့လူတက်အောင် ပြေပြေမမပြောတယ်ညီညွတ်အောင်စိတ်ဆက်ပေးတယ်တချို့ကျတော့ဆဲတတ်တယ်တချို့ကမဆဲတတ်ဘူးတချို့ကအကျိုးမရှိတဲ့စကားတွေမဟုတ်တန်တရားတွေရှောက်ပြောတယ်တချို့ကမပြောတတ်ဘူးမှန်တာကိုသာပြောတယ်ဟုတ်တာတွေကိုသာပြောတယ်ဆိုတော့အပြောနဲ့ပတ်သက်လို့လည်းလူတွေကပြောနေတယ်တူညီမှုရှိရလားရှိဘူးဒီချက်ကတော့ထင်ရှားနေတာပဲလေ တော်ရခုစိတ်နေစိတ်ထားကြည့်အောင်မလားတချို့ကသူများပစ္စည်းကိုပစ္စည်းရလို့မှုဆိုတဲ့လောဘစောအမြဲတိုက်နေတယ်သူများပစ္စည်းကိုပစ္စည်ဖြစ်ချင်တဲ့အိဋ္ဌာတရားတွေလွှမ်းမိုးနေတယ်တချို့ကျတော့သူများပစ္စည်းကိုပစ္စည်ဖြစ်ဖို့နေနေသာသာလှဲ့တော်မကြည့်ဘူးသူများပစ္စည်းကိုတည်ကြဘူးအဲ့လိုပုံကိုမျိုးနဲ့ရှိတာပဲအေးတချို့ပုံကိုကျတော့ကိုယ့်ရဲ့ပါဝန်ကျင်ပုံကိုယ်တွေ ပျက်စီးသွားတာကိုမြင်နေတဲ့ပုံကိုယ်တွေရှိတယ်လို့ကြီးပွားချမ်းသာတာကိုမြင်နေတဲ့ပုံကိုယ်တွေလည်းရှိတာပဲ။ကံကံဤအကျိုးကိုမယုံကြည်တဲ့သူတွေရှိတယ်လို့ကံကံဤအကျိုးကိုလက်ခံယုံကြည်ထားတဲ့ပုံကိုယ်တွေလည်းရှိတယ်ဆိုတော့လူတွေကျင့်သုံးနိုင်တာနေတဲ့ဒုစရိုက်ဒုစရိုက်ဆိုတာတွေကိုကြီးလိုက်လို့ရှင်ဒီပြင်နေရာကိုမကြည့်နဲ့ကိုယ့်ရဲ့ပါဝင်ခြင်းကိုလူတွေအတိုင်းဝိုင်းထဲမှာကြီး
်
เอ้ยที่บุกุรีฮะเด็ดดีน่าช้าไม่มาตุนีเร็วกว่ายาวไหนบ้างนะเอร่าก็ท้าท้าเลยสิรู้กันเนี่ยรู้ยะท้ากันมันก็ต้องการอะไรอย่างเช่นเมื่อสุริยันยูรู้สิกุสิยามาบอกเออบงสุระฮะกันเดียร์เยอะจูบีย์ฐานะรีเวกันเดียร์จูบีย์รู้ กันเดียร์ก็มิวส์ส่งนั่นแหละแต่ตัวอะไรก็เลยมิวส์ส่งทุกมิวส์ส่งเนี่ยแต่ตัวอะไรเนี่ยที่อาธานาสุริพงศ์นี่ก็เลยมิวส์ส่งเนี่ยพงศ์นี่สุริมาเช่นไหนมูเนี่ยพาพี่เราส่งมาดูนี่เนี่ยเลยยัดเด่นเนี่ยสีนี่เนี่ยปกุลีเนี่ยเพราะว่านี่ก็ชาวยาบอกว่าเทสตินเนชั่นฮะเป็นนี่เนี่ยมาดูนั่งมู เยธาจีอย่างว่าในสิ่งตัวเองมันในตัวเองมีเยธาแล้วมาบูดาเรศัยบีรตัวเองส่วนที่ชื่อว่าลาบูดาเรศัยตัวเองนั่นเรื่องจีตัวเองดูเรื่องมโหกุเอร่ามีรู้เว้ยการมีส่งลูกทารอดูเรื่องบอกว่าขยี้ลันเนี่ยอะไรแบบมีกุศลเนี่ยเอาชีวิตเอริมีส่งนี่อะไรกูแบบกระดิ่งงามาลูกอาจารย์เนี่ยอาเป็นเบี้ยวไม่ส่งลูกชิ้นกระดิ่งงามอยู่ destination的考，可以从阿庙，完了嘛，伊有几百岁，努力可以锻炼一下啦，过五天前呢，过锻炼一下。别不过别锻炼的出来哈，都该他的人嘛，过几六天的呀，不？都是他的，没他不进来的呀，都是没他的，是锻炼六七的路，刚才是锻炼不过来的，是的。 แต่ชาติหนึ่งแล้วเนี่ยเลี้ยงเนี่ยตอนนี้พวกเราเลี้ยงชีเดอเว้นช่วงนี้เลยไหนกันเลยการเลี้ยงชีเดมาชีมาสุริโอ้ยมีว่าเป็นดีนะโอ้สังกับบูรุไทยโนชีไลมาสุริเช่นสังกับบูบาสุริจำเนี่ยจะเส้นเราเลี้ยงยันยี่เส้นเลยนะเอริจำเนี่ยจะเส้นเราเส้นเลยเส้นไล่เตอร์ไล่เส้นไล่เตอร์ไล่เลี้ยงยันยี่เดียดูเรื่องตอนนั้นเดียร์กันจีบกัน ตอนนั้นเรื่องดูเรื่องเดสติเนชั่นอารมณ์มาตุนีจาระมาบูดเลยตัวเราใครสั่งอะไรเรื่องมาอะไรตัวเราตัวนี้จาระรู้บ่รู้บ่ยาวอะไรเข้ามาส่วนนั้นเลยการส่วนเรื่องมาดีเวทีบีโร่ทุกการเชียร์การจูบีอะไรบ่มูอุดีบีโร่ตัวนี้จาระอ่ะลูกเอรู้ตัวนี้แล้วมีสัตว์ยังไงมาสับบีโร่ฮอร์มาบู คนอะไรเจอเลยที่ว่าสักคู่เดี๋ยวมาบาร์เลยจะทำการบุกกระเบนยิ่งสุดเลยนี่อันนี้เนี่ยตลอดการยิ่งช่วงงูมีรถจีนอะไรเข้ามาไอ้ที่ลูกอาเซียนจูสไซเดนเล่าเลยที่ลูกยังตัวยาลังอ่ะเป็นมาเลเซียเนี่ยสัมผัสกันยังเนี่ยแล้วยังยิ่งอาเซียนเนี่ยฐานะจะคู่มันแล้วยังยิ่งอาเซียนเอริแล้วยังยิ่งอาเซียนเนี่ยมา แต่คุณต้องรันส่งมามีจีทเวนี่สิเลยยาสอบยาเมียนเนี่ยไอ้ดิลูดิอัลกับเรามีจีทเวนี่ตัวเรนแล้วหมอเช่าเลยมีรันส่งเองเนาะตัวมีจีทเวนี่เนี่ยจ้าบีเราดูข้าวยาวมาเป็นลูกอ๋อจีจีเนี่ยได้ไหมดิลูว่าเช่าบีเราตัวเนี่ยแล้วรันส่งเองมีจีทเวนี่เนี่ยจ้าบีเราดูข้าวยาวเนี่ย เอ็ดอะไรเป็นลูกปู่กูมีรู้สึกเงี้ยผมอยากตายปู่โอ้มาเก้าหูดูสไลด์เล่าหนีเรื่องปู่กูที่อยากบอกยาสับยากันเนี่ยเนี่ยที่ดูงานมีจีทเวนี่สิอ่ะกูดีกว่าล้านนี่ดีดูที่รู้เนี่ยนะเอ็ดเรื่องยาสับยากันกระดิ่งงาวันเนี่ยปัตเตอร์บีโอไม่ใช่มาปานาดาปานาดาปาลีดออกมา นี่มันดีเกินมาหัวใจทารุณสิอุปมาเลยเนี่ยทุกทีเว้ยน้องเด็กคือว่าน้องเด็กล้างอ่ะเอร่ากันนี่เรียกกันที่สุดเลยนะน้องที่ที่สานะกันที่สุดเลยนะไอ้ดูดูดีลูดีเอากันหรอดีล้างหัวเช้าเนี่ยมีไอ้ดีล้างเนี่ยสมมาพาชีเราสิเอ็มแต่เด็ดล่าเลยมาเส้นด้วยนี่สิ ที่ลูกอาดีลังแต่งเช่าเนี่ยเนาะมาเส้นด้วยนี่ได้ยาวต่อมาเวลูกโอ้ยาสับยาที่ว่าสักคู่เป็นยังไงจีนเนี่ยที่ลูกจีนเนี่ยแต่ลูกเมียนเนี่ยที่ลูกเล่าเนี่ยเล่าดีฮะน้าส่งที่กูนี่กงชงต่อมาเวลูก
ကိုယ်ရောမြတ်ယထာကမ္မဘကအဘိညာဉ်နဲ့မြင်းနဲ့အတိုင်းပဲထုပ်ပုဂ္ဂိုလ်အောင်ဆုံးကြလို့မစင်တွင်ကြီးရဲ့ကြားပါလေဒါကဘယ်လိုပုဂ္ဂိုလ်ဤလုံးဆိုတရိစ္ဆာန်ဖြစ်သွားတဲ့ပုဂ္ဂိုလ်။နောက်လမ်းတွေတွေကတော့ပုဂ္ဂိုလ်တရားဟာလမ်းကိုရှောင်နေတယ်သို့တော့သူရှောင်တဲ့လမ်းရဲ့လမ်းဆုံးမှာဘာရှိလို့ဆိုရင်တောက်ခေါင်ပေါင်းနဲ့တိပင်ကကျိုးလို့ကျဲတဲ့နဲ့ အမတန်ပူပြင်းတဲ့အရေးအဝါဒခင်းမဲ့တဲ့နေရာကြီးတစ်ခုရှိတယ်ဒီပုဂ္ဂိုလ်ဒီလမ်းရှောင်ရင်တော့အဲ့ဒီစခန်းရောက်မှာပဲလို့မြင်ရတယ်လို့ပဲမြတ်စွာဘုရားသခင်ကိုရောမြတ်ကသူ့ရဲ့လုပ်ပုဂ္ဂိုလ်တူတူတယောက်ရဲ့လုပ်ရကိုချိတဲ့အခါကျတော့သူပုဂ္ဂိုလ်ဟာအဲ့ဒီလမ်းကြောင်းပေါ်တက်နေလို့ရှိရင်နောက်ဆုံးတနေ့ဟာအမတန်မှပူပြင်းလာတဲ့အရေးနားခိုးစရာမရှိအရေးကျိုးလို့ကျဲတဲ
ญาติญาติเข็งกรณ์ญาติกันเนี่ยไอ้ตัตวะนี่กูเรียนไล่ได้นอกซ้อมเนี่ยพยายามเรียนเอาได้ใช่มั้ยไอ้สคันยောက်ตัวไปแล้วเป็นมันซินเยสว่าณีทันยะเลยถ้าก็เกตตาบ่งยောက်ตัวเลยปกติเปียวนอกแล้วแต่ตัวสุภาสุดุเดียวก็ลั้นอเมนตองเทศกันฤทธิ์นี่ฤดูเดียวก็ลั้นชอบตัวเลยไอ้ลั้นซ้อมมาเอมตะมะอเยกอวาตะก้าวเนี่ย ဒီပင်ကြီးတွေရှိတယ်ဒီကန်ကြီးတွေရှိတယ်အဲ့ဒီအရေးအဝါဒကောင်းတဲ့တတော်ကြီးဥတီထားတဲ့လမ်းကိုရှောက်သွားတဲ့လူတယောက်ကိုကြည့်ပြီးတော့အော်ဒီလူဟာဒီလမ်းဆောင်ရင်ဖြင့်ဒီစခန်းရောက်မှာပဲလို့မြင်ရတယ်လို့ပဲတဲ့ရသော်ဘုရားကလူတယောက်ရဲ့လောက်ရကိုကြည့်ပြီးအေးဒီလူဟာဒီဘုံဒီဌာနရောက်မှာပဲလို့ယထာကံဘုရားကအပင်ဉာဏ်နဲ့တတ္တအာအမြင်တော်မူတယ် အဲ့ဒီမြင်တဲ့အတိုင်းပဲထုပ်ပုဂ္ဂိုလ်ဒီထိုးစခန်းရောက်သွားပြီးတော့အမတန်မှအင်းရတဲ့အကျိတ်အောင်မှာအေးချမ်းသာယာစွာနေထိုင်ရတယ်အဲ့ဒါလူပုံရောက်သွားတဲ့ပုဂ္ဂိုလ်လို့ပြောတာနောက်တစ်ခါလမ်းတစ်ဆယ်ကတော့ဘဲကူဥတီနေတော့ဆိုလို့ရှိရင်အမတန်လှပတဲ့ပြတ်တဲ့အဆောင်ကြီးအတွင်ထဲမှာပြိဘောကတွေပြည့်ပြည့်စုံစုံနဲ့လေလုံးမိုးလုံးဆောက်ထားတဲ့လှပတဲ့ပြတ်တဲ့ ကိုဥတီထားတဲ့လမ်းကြောင်းကြီးရှိလူတယောက်ကအဲ့ဒီလမ်းကြောင်းပေါ်ရှောင်နေတယ်ရှောင်နေတာမြင်လို့ရှိရင်ဒီလူကဒီစခန်းရောက်မှာပဲလို့သိရတယ်လို့ပဲမြတ်စွာဘုရားလည်းကိုရောပြတ်ကတတ္တဝါတွေရဲ့လောက်ရကိုကြည့်ပြီးတော့အေးဒီလမ်းပေါ်ရှောင်နေရင်ဒီစခန်းရောက်မှာပဲလို့ဆုံးဖြတ်ချက်ချတဲ့အတိုင်းသိတော်မူတဲ့အတိုင်းထိုပုဂ္ဂိုလ်ဟာထိုစခန်းရောက်ပြီးတော့နမ်ပြတ်တတ်ပုံမှာတက်ပြီ
ชั้นตาดูข้าข้างซ้ายมีรถเดียร์เลยเอร่างะเทวากระดิ่งดูคอเลยนับยิ่งยาวตัวเลยปุ๊กหัวลูกปุ๊บมางามอยู่เนี่ยเจ้าสาวยาหัวหน้าตั้งแต่เด็กผมก็จินช่องมีรถเปลี่ยนอะไรได้ขนาดนั้นกระดิ่งงามอยู่เว้ยสุดยอดเลยนี่เรียกกระดิ่งยี่ที่เรื่องสานังกระดิ่งนับวิโรปีดากระดิ่งนับวิโรมโนดากระดิ่ง กองทัพเงาเทวากระดิ่งกระดิ่งงาบ้านเราขอดาวดัชนีเนชั่นงามอยู่เอร่าเบี้ยสอบยังก็มีนามฮะบางอุจิเราที่บอกกูที่ยาวเลยไม่สุดที่ละพิสุบันเลวยากุจิละพิสุบันดูเลวนี่เลยเลวดูเชาลันนี่เลยนั่งยังอุจิมีรสสมชาติเปลี่ยนยังสอบยังก็พิสุบันเลวนี่เลยเลวยากุเลยมีเนี่ย ลังสงสักคำมาบาลีสิเดสุรากุเลมีเนี่ยตอนที่กัจจินีเรปกุฎีอารมณ์ชงงงี้ก็มีเนี่ยอย่างเดียวเนี่ยสอบยากอ่ะโอ้เดี๋ยวสักครู่เอเป็นยังเดี๋ยวมาบ่าวเนี่ยยังทักกันว่ากันยันเราอินเนี่ยจีนอะไรเด็กขนาดเราที่เราเรียนที่สักครั้งยาวไม่สุรากุเนี่ยสอบยากแต่อาจจะไม่แต่จะมุ่งพยายามตุนยาทางกัจจาบิดอ่ะเดี๋ยวเราขอรำพบุ เนี่ยงานกูเรียนดีอ่ะรู้เปล่าล่ะบ้านเนี่ยมีบ้านเนี่ยดีอะไรรู้สิที่ภาษาคุณยังเยอะอ่ะพ่อเชื่อใจจะทำกับกูกันยังเนี่ยมีเนี่ยรู้ดีรู้เปล่าจะทำกับกูกันสุดละจะทำกันมาอุปการมีมีลูกเด็กกันอาลีอ่ะสุดทุกวันยาวตัวจ้าละแต่ละวัน
ကံကိုခွဲခြားဆိတ်ဖြာပြီးတော့မြတ်စွာဘုရားသခင်ကိုရောမြတ်ကတည်တယ်ဒီလုံလုံရင်ဒီနန်းလျှောက်ရင်ဒီစခန်းရောက်နိုင်မယ်ဒီလုံလုံလို့ရှိရင်ဒါမျိုးဖြစ်နိုင်မယ်ဆိုတာပိုင်ပိုင်ခြားခြားတည်တာအဲ့လိုပိုင်ပိုင်ခြားခြားတည်ပြီးတော့ဟောတာဖြစ်တော့ကြောင့်တစ်ဆင့်ကြားနဲ့ဟောတာမဟုတ်ဘူးတဲ့မြတ်စွာဘုရားဟောထားတဲ့၃၀တဘုံဆိုတာ ကံကိုအခြေခံပြီးတော့ဟောတာဖြစ်တော့ကြောင့်ကံရှိတယ်ဆိုတာအလုံးလက်ခံထားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာ၃၀တဘုံရှိတယ်ဆိုတာလက်ခံရမှာပေါ့။ကံကိုလက်မခံဘူးဆိုရင်တော့၃၀တဘုံလက်ခံမှာမဟုတ်ဘူးပေါ့။သစ္စာဘုရားသခင်ကိုရောမြတ်ကခံစင်းတဲ့ဝါဒကိုလက်ခံတာလည်းမဟုတ်ဘူး အကြောင်းမဲ့ဝါဒကိုလက်ခံတာလည်းမဟုတ်ဘူးတကယ်အရှင်းမှန်ကိုအကြောင်းနဲ့အကျိုးအကောင်းနဲ့အဆိုးတရားခွဲခြားပြီးကိုယ်တိုင်သိရှိတာကိုမြတ်စွာဘုရားကလောကကြီးအကြောင်းကိုဟောတော်မူတယ်လောကကြီးဟာကြီးမယ်ဆိုလို့ရှင်တတ္တလောကတဲ့သင်္ခါရလောကတဲ့ဩကာသလောကလို့လောကကြီးသုံးမျိုးရှိတယ် အဲ့ဒီလောကကြီးအကြောင်းကိုမြတ်စွာဘုရားကိုယ်တိုင်သိတော်မူလို့လောကဝိတုလို့ခေါ်တာမြတ်စွာဘုရားရဲ့အခုံတော်တွေဆိုတာကြည့်လိုက်ပြီးတော့ကြည့်မယ်ဆိုရင်မြတ်စွာဘုရားရဲ့အခုံတော်တွေဟာကိုရောမြတ်ရရှိထားတဲ့အရင်ချင်းတွေကြည့်တယ်တခြားဘာသာတွေကဘုရားကြည့်မယ်ဆိုလို့ရှင်သူတို့ရဲ့ခုံတွေက တတ္တဝါတွေနဲ့ဆက်ဆက်ပြီးတော့ပြောနေတာတွေပဲများတယ်။ဖန်ဆင်းတော်မူတဲ့စွမ်းအားတို့ဟုတ်လား။တဏှာတော်မူတဲ့ကရုဏာတရားတို့ဓာမျိုးတွေကြည့်ပဲများတယ်။ဟောဂေါရမဏ္ဍဆရာဘုရားဂုဏ်တော်တွေထဲမှာဖန်ဆင်းတော်မူတယ်ဆိုတာပါလား။ပါပါဘုရား။မပါဘူး။ဘလောက်ကြည်နှက်ဆရာကောင်းလို့ဆိုရင်မြတ်စွာဘုရားရဲ့အရေးချင်းမှကြည့်။အရဟံဆိုတဲ့ဂုဏ်တော်တွေတခုကြည့်လိုက်တာနဲ့ပဲအလွန်ကြည်နှက်
ကျမ်းစာတွေမှာအဓိပ္ပာယ်ငါးမျိုးဖွင့်ပြတယ်ငါးမျိုးထဲလဲပို့ပြီးတော့ဖွင့်ပြကြတယ်အဲ့ဒီငါးမျိုးထဲကကျင့်သက်စရာအကောင်းဆုံးတစ်ခုကြည့်လိုက်လို့ဆိုရင်အရဟံစိတ်괴ရာဆိုတာမရှိဘူးတဲ့မကောင်းမှုလုပ်တဲ့ပုဂ္ဂိုလ်စိတ်괴ရာမရှိဘူးယသော်ဘုရားကစိတ်괴ရာမရှိဘူးဆိုတာယသော်ဘုရားကစိတ်괴ရာနိုင်တော်လဲမကောင်းမှုကိုမလုပ်ဘူး ဒီကနေ့ခင်လူကြီးလူကောင်းလို့ပြောတဲ့ပုဂ္ဂိုလ်တွေဟာတခုတယောက်တည်းဘယ်သူမှမမြင်ဘူးသူတယောက်တည်းနေရင်မကောင်းဘူးလောကောင်းလုံးပြီလေ။ယသော်ဘုရားမှာတော့အဲ့လိုစိတ်괴ရာဆိုတာမရှိဘူးတဲ့။လူတွေကတယောက်တည်းနေလို့ရှိရင်ဘယ်သူမှမြင်တာမဟုတ်ပဲဆိုပြီးတော့လုံးလိရှိတတ်ကြတယ်လေလူရဲ့သမာဝတိုင်း။ကိုယ်နေကျင်သူတို့နေမယ်ကိုပြောကျင်သူတို့ပြောမယ်ဆိုရင်ဒါကိုပဲခုံတင်ပြီးတော့လွတ်လပ်
ဒီလိုမရှိဘူးဆိုလို့ရှိရင်လွတ်လပ်မှုလို့တမ်းပါပြီးတော့လုပ်ချင်အောင်လုပ်မယ်ပေါ့။ရသော်ဗျာမှာမကောင်းတာလို့ဘူးလွတ်လပ်မှုဆိုတဲ့လွတ်လပ်တယ်ဆိုတဲ့နေရာရှိကုန်ရှိ။ဒါကြောင့်ရသော်ဗျာကလည်းဟောတယ်လက်ထိလောကီရဟောနာမပါပကံမပကရုပ်ပဲတော့။မကောင်းမှုလုပ်တဲ့ပုဂ္ဂိုလ်ကိုတကယ်စင်စစ်ကတော့စိတ်ကြွေရဆိုတာမရှိပါဘူးတဲ့။ကိုယ်ကစိတ်ကြွေရရှိတယ်လို့သာထင်နေတာ။ ဘာလို့လဲဆိုကြရမရှိတော့ဆိုအတ္တတေပုရိသသာနာကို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 တိနေတာပဲဆိတ်ွယ်ပြုံးသူများမသိလိမ့်မယ်ကိုတိတယ်ကိုတိနေတာကဘယ်ကိုစိတ်ကိုမလုံးစရာလေငါကောင်းတယ်ငါမကောင်းဘူးဘယ်သူအရင်သိကိုတိနေတာဘယ်လိုလုပ်စီးကရက်လုပ်လို့ရလဲကိုကိုကိုလိမ့်လို့မှမရဘူးဟုတ်တယ်တော့စီးကရက်လို့သာပြောတယ်နော်ကိုကတိနေပြီ တိရတူရှိမှမရှိပဲနဲ့တိရတူရှိပဲနောက်ဆုံးဝယ်ကိုနားမှာမမြင်ရတဲ့တတ္တဝါတွေကိုကမမြင်လို့မရှိဘူးထင်တာကိုပြင်းအိုက်တွေဘလို့ရှိနေမှမသိပဲနဲ့ချောင်းကြည့်နေတဲ့မျက်လုံးကနော်ချောင်းမကြည့်ပေမဲ့လို့မြင်နေရတဲ့ပုဂ္ဂိုလ်တွေလောကမှာသူတစ်ပါးစိတ်ပြီးတဲ့ပုဂ္ဂိုလ်တွေတို့ဝိညာဉ်နဲ့ဒေတာကိုလှမ်းပြီးတော့မြင်နိုင်တဲ့ဒေဝဆက်ကူရှိတဲ့ပုဂ္ဂိုလ်တွေတို့နတ်တွေတို့
อ๋อตะเกียร์ก็ซึกกว่าสุดาไม่ใช่กูยัสสวะพะยาเนี่ยอี้ด้วยอ่ะไม่ก้าวน่ะสุดาซึกกว่ามาตองไม่รู้สุดิกั้นกုံนี่พี่ป้อแต่จะไม่รู้จีนัสเสียก้าวนามาตะบุรอจิไล่ออกมะล่ะอนจีนัสเสียก้าวเนี่ยนามาสุดามันเนี่ยอันใดตันกูไรพุทธะติเดมันกันเนี่ยอันใดกูไรติอ่ะ ตุญญะก็ตื่นไปแล้วตุญญะเสียก็ตะเส้นตีอ่ะล่ะမျိုးမဟုတ်ဘူးကိုယ်တိုင်းတိတာလေตุญญะเสียก็ตะเส้นပြောတာเนี่ยဘယ်တူမလဲตุญญะเสียก็ตะเส้นจ้าတာပြောလို့ရှင်เนาะလွဲကျင်လွဲမှာပေါ့ဟိုလူကမားနေကိုယ်လည်းမားမှာပေါ့ကိုယ်တိုင်းတိတာကြတော့မားမှာမရှိတော့တာဘူးအေးဒါကြောင့်မို့လို့ယေศောပြားကအမေတမ်းမှာခြေလက်เสียအာကိုးเสียကောင်းတယ်တမ္မာတမ္ပုတော့ วิสาสรณะตัมมโนจิไลออกมะล่ะวิสาสรณะปัญญาเบิกก็ปี้สงเลยพี่เอปัญญาတော့ตอบายะอัจฉิณก็ไม่ก้าวรู้ပြောได้ปุคคุမျိုးเลยไม่เข้ารู้สรณะဆိုเลยอัจฉิณเตียเนี่ยเลยปี้สงเลยสออติญญะเบิกก็เลยปี้สงเลยอัจฉิณสุเลยสรณะเตียเบิกก็เลยปี้สงเลยสออัจฉิณเลยก้าวเนี่ยอติญญะเนี่ยแท้ๆเลยสรุปแล้วหนุ่มไปผู้อย่างเนี่ยโลกเนี่ยอณีชาမျိုးရှိတယ်တခြားဘုရားတွေမှာဒီလိုခုံမျိုးတွေမရှိဘူး တခြားဘုရားတွေမှာဒီလိုခုံမျိုးတွေမရှိဘူးသူတို့စာအုပ်တွေဖတ်ကြည့်ဒီခုံမျိုးမတွေ့ရဘူးဖန်ဆင်းတော်မူတဲ့အရှင်သခင်ပဲဒါပဲเนาะတခါတလေဖန်ဆင်းတော်မူတဲ့အရှင်သခင်ကစိတ်ဆိုးတော်မူသေးတယ်စိတ်ဆိုးတော်မူပြီးတော့ဓာတ်ခတ်တော်မူလိုက်သေးတာပေါ့သူခိုင်းထားတဲ့မလုံရကောင်းလားဆိုပြီးတော့စိတ်ဆိုးပြီးတော့ဓာတ်ခတ်တော်မူသေးတယ်ကဲ ကောရမမြတ်စွာဘုရားအာမျိုးမှာမဟုတ်ပဲဘုရားတချို့ကတူတယ်ထင်တာဘုရားဆိုတာတဆူလဲပဲရှိတယ်နဲ့ရောင်ရောင်ဝေါ်ဝါလုပ်ပြီးတော့ပြောရကြတယ်ဘုရားဆိုတာတဆူလဲပဲအဲ့ဒီတဆူဆိုတာဘယ်လိုလုပ်ဆိုတော့သူတို့ယုံကြည်တယ်ဘုရားတကယ်တော့ကောရမမြတ်စွာဘုရားဟောဒီရည်သွေးတွေကြောင့်ဘုရားဖြစ်တာတဲ့ဒါဘုရားရဲ့အရည်သွေးလို့ခေါ်တယ်ကဲဘုရားဆိုရင်ပြောတဲ့ဒီရည်သွေးတွေရှိရလားလို့မေးရမှာ ဒီရည်သွေးတွေမှာမရှိဘူးဥပမာပဲအကျင့်လည်းမကောင်းဘူးအသိဉာဏ်လည်းမပြည့်စုံဘူးဆိုတဲ့ပုံကိုတယောက်ရဲ့နန်းညွန်မှုဟာဘယ်လိုလုပ်မှန်းနိုင်မှာတော့တူဟောပြောတဲ့စကားလည်းဘယ်လိုလုပ်စိတ်ချရမှာတော့လို့သူခတော်ကိုယ်တိုင်ကျင့်ပြီးတော့ပေါက်ရောက်သွားတဲ့ပုံကိုဖြစ်တယ်ကိုယ်တိုင်မကျင့်မဲနဲ့ဟောနေတာမဟုတ်ဘူးသူခတဆိုတာအောင်မြင်ပေါက်ရောက်ပြီးတဲ့ပုံကိုတရားဖြင့် ကျိုးရှိတဲ့စကားမှန်တဲ့စကားသူကြိုက်ရှင်နေပါစေမကြိုက်ရှင်နေပါစေအကျိုးရှိပြီးတော့မှန်ကန်တဲ့စကားဆိုလို့ရှိရင်အခါအားလျော်စွာပြောကြားလေးရှိတယ်ဆိုတော့ဒီကြည့်ပြောရေးဆိုတာနဲ့ပတ်သက်ပြီးတော့ရှင်းမနဲ့တနည်းအားဖြင့်လည်းသူကတ္တဆိုတာတုံတရံနိဗ္ဗာန်ကိစ္စတည်းကိုကိုယ်တိုင်အောင်မြင်ပေါက်ရောက်ပြီးတဲ့ပုဂ္ဂိုလ်ကိုကိုယ်တိုင်ရောက်တဲ့နေရာကိုလမ်းညွှန်မှုပြုတယ်ဆိုတာ
ဒီတရားကိုယ်ကိုယ်တိုင်သွားပြီးတော့ကိုယ်ကိုယ်တိုင်ရောက်တဲ့နေရာကိုပို့ပြီးတာလမ်းညွှန်ပြီးတာဒါကြောင့်မို့သူကတည်းကအောင်မြင်ပေါက်ရောက်ပြီးတဲ့ပုဂ္ဂိုလ်လို့ဒီလိုအဓိပ္ပာယ်တစ်မျိုးနဲ့ဖွင့်ဆိုတာရှိတယ်နော်နောက်တစ်ခုကလောကဝိတုတဲ့ခြေနှက်ဆရာကောင်းတာခေါင်းဆောင်ပြောတယ်တဏ္ဍာလောကသင်္ခါရလောကဩဃာတလောကလောကကြီးရဲ့အကြောင်းကိုကုန်စင်အောင်သိထားတယ်ကုန်စင်အောင်သိထားတဲ
เอ้ยแต่สิ่งที่มวยเองเป็นโอจูรีเป็นไหมเป็นบุญยอมไหมช่วงนั้นวัยยอมไม่ปุ่นเลยเช่นนี้เลยกงตีนายเนี่ยโอกาสตาโลกาเด็กคาราโลกาเด็กคาราโลกาสุราเจ้าเนี่ยเรียกสุบีโรพันธิชาเนี่ยเด็กคาราโลกาเยี่ยมเยี่ยมเลยวัวเรียกเลยพี่สุสุตีเลยส์โอ้ยสอบยากมาเจ้ามาเจ้าก่อนลงดี จินนั่นเราเสียก่อนนะตีเสียเลยชีวิตเนี่ยกูยันเราที่ก็คงดีเลยเอ้าเราสาบิมาเป็นรูปย่อรู้สิยาวัดกันยี่ยันตาวัดกันยานานเนี่ยตีเสียชีวิตเราเนี่ยนี่อะไรเจอตีเสียรูปอะไรด่ากันตีเสียอะไรด่าได้ยันยันอะไรด่าดูนี่เลยรูปย่อแล้วเนาะ So, as a teacher, I got to my body, she is, and Yanya, to my body, she is, for time.
ยันเนี่ยตีเสียเนี่ยไม่ช่วยไม่ใช่ตีเสียอะไรก็ทำไมบ้านเลยสิเนี่ยเนาะยันเลี้ยงเราแต่ทว่าบ้านเลยนี่เราสบายยามาลงบ่ไปกงเลยยาอีกอย่างหนึ่งเนี่ยโอ้ยยาสบายจะเราเอลุ่มหูยาวันเด็กกันยี่ยันตีเสียอะไรชิดเราแต่ว่าเด็กกันยันนั้นยันเราอีกอะไรกงไล่ตีเลยสุดหรอกอาม่าไม่จำมือลูกเดียว เออลูกไม่ใช่อ่อนดีหรอกเราก็วิ่งที่เอ๊ะยามาบีมาจะเชนงะยาสอบยานเนี่ยพัฒนาวิโรสอบกันเต็มที่ไอ้ยามเนี่ยพัฒนาวิตั้งยูดันยามสุราชีดลาสุกุลที่ลูกบอกมีอะไรทั้งหลายเนาะทั้งหลายยูดันยามสุรามยาสอบยานเนี่ยตั้งยูดันยามหาชีดลาแต่ช่วงนี้ย้อนยามวิโร ชอบวิโรซารีเรื่องมายี่เจ้าสิเลยโบราณเนี่ยโบราณวาระสนามเมตตาวิโรไอ้เช่นมาโกวาระเรื่องยี่เจ้าสิเลยแม่ดามาตรีชาเจ้าเขาเนี่ยบ่ไอ้เช่นมาเป็นยี่ชาเราเสียยาสอบยากาตัวตั้งยี่เจ้าสิเลยรู้ว่ามันขามูเร่สอบวิโรตัวรีคาร์โลเดย์ย้อนเนี่ยตัวเดียวมาตัวเดียวไอ้ยี่ย้อนเนี่ยตัวเดียวมาเป็นเรื่องเดียวสิเลยที่ชาสาวขับผมเนี่ย ไอ้เช่นมาตัดตัดตั้งตั้งมีแต่ยานัทธาตนะสากราดอบีตัวดาดอบีสราดอบีเตชาดอบีไอ้สิ่งเหล่านี้ดีมากแต่ช้าโบราณเนี่ยคิดใหญ่ยูวาราชีเดแม้กระทั่งคนอาลาซาเรปุกุริกาตุรุมาเนตามยูดันยันชีเดลูกวงคันยันเดตุรุวงคันเนตามยูดันยันก็ลูกมิวซาลงลูกสุรเชน ไอ้เนื้อดงพิเศษเลยยันเนื้อดงพิเศษตัวเนื้อดงพิเศษเพชรมาเมื่อสู้ตุ้ยยันนี่อาชีพเนื้อเรื่องวงการนะถ้าได้ไปมาไม่ใช่ไปไอ้เดียวนี่แหละเราลงยันอาชีพเราไอ้สักลูกป่าเราตัวนี้ไม่ท้าวยันสอบยังก็ไอ้ยันมีอาชีพแล้วเราไม่ได้ขนาดเราไม่ใช่ผู้รู้ชีลาบ่ไม่ใช่เราไอ้เนื้อดงสุดละนะอมนิพรีเซนส์สุดละทาวระมีอาชีพเนื้อเรื่องไปห้อง อะไรอยู่ที่ไหนไม่ใช่ทาวระมีอาชีพเนื้อเรื่องเอเรื่องนี้ยังอยู่หรอยาสอบยามาไม่ใช่เจ้าเสด็จมุนีเรื่องเช่นเป็นยาชีพเลยเจ้าเสด็จเนี่ยนะบอกว่าใช่แบบเช่นมาบ่ไอ้เดียวนี่เราเออเราเช่นไม่ใช่ยังอยู่มีที่ท่องได้เรื่องนี้เดี๋ยวเช่นไม่ใช่เรื่องนี้เดี๋ยวที่เราวงการนะฮะที่เสียที่บ่ยาสอบยากรายงานเลยวิบันทาร์เลย เดี๋ยวช่วงพิยาดีงาเดี๋ยวตุลุมาดีลุเอ็งนี่ลุงโยนูนี่ลุงโยตัวนี่ลุงโยไทยนี่ลุงโยอันนี้นั่นยันโอ้ยอันนี้นี่เดี๋ยวรู้เยอะเลยถ้าพี่แม่ดูน้ำมาลุน้ำไม่ดีลุน้ำไม่ยาราชีเดเดน้ำไม่ดีลุไม่ยาราชีเดเดหมดเดน้ำยาวตัวลุรู้ข้ายาวตัวราชีเดเดเก็บไปเลยลุอันนี้นั่นยันยี่สิบเนี่ยน้ำมาบ้างละมาไหนลุน้ำไม่เจียวดูดีละ รู้ยาสอบยามาชีเรตามยูดันยามยูสุระเป็นลูกหาลงสิตีเช่นลูกชีไลลูกชิ้นเช่นเช่นเป็นสิ่งตีเรียนยาตีเช่นมียังว่าต้องใช้ยังสุระถ้ารู้เวลีเอ็งแอบใช้ถ้ารู้เช่นเป็นคนรู้ยามทบีต้องดูวิสุรุษิยังในสันสิเดรุตามเดียวพยายามตามยูดันยามสว่าง ที่เจ้าอยากจะคือที่เช่นเราจีไรพิเศษพามันไม่จำยาวเป็นเป็นตาสิไม่ใช่อ่ะไม่ใช่ละอะไรนาวรณะหรือเขาเป็นตาสิไม่ใช่เลยเนี่ยที่สุดพามาเป็นพิเศษได้มาเป็นพิเศษนาก็มาเป็นพิเศษพลังวิกว่าพลังเน้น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 พลังแค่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 ที่เช่นเราอุ้งเล่ไรพิเศษกูมีอะไรหรือเปล่าอ่ะกูดีอะไรหรือเปล่าอ่ะ มาที่เจ้ามือสโลเชนเราดินยังก็เป็นนรกเนี่ยถ้าเราว่าว่างเขาฟูมาที่เจ้าเป็นเนี่ยดูว่าดูลูลูลาตีเนี่ยเป็นลูลูเอ็ดตัวยามอ๋อองค์นี้เป็นเส้นสามเส้นหนึ่งอ๋อแล้วเมื่อสอบยาเนี่ยตามยี่เดียร์เนี่ยคนนั้นดูเอ็ดนี่ดู
အရင်ရှိနေတဲ့တပ်မြူတန်ညာမျိုးတော့ဘုရားလက်မခံဘူးအဲ့ဒီလက်မခံတာကိုပဲရောပြီးဘုရားမှာတပ်မြူတန်ညာမျက်စောပြလက်မခံဘူးလို့ရောရောင်ရေးတာမျိုးတွေရှိတယ်ဗမာပြည်မှာစောင့်နေတယ်ပြီးတော့အဲ့ဒီလိုစောင့်ထဲမှာပဲနိုင်ငံခြားသားကရေးတာတွေကိုဟုတ်ခင်ပြီးတော့အင်္ဂလိပ်လိုရေးလိုက်လို့ရှင်တချို့မြန်မာပြည်ကအင်္ဂလိပ်စာတတ်ပုဂ္ဂိုလ်တွေကလည်းအင်္ဂလိပ်လိုရေးလိုက်လို့ရှင်အဟုတ်
အခုလိုပြောရတာဟာသူများကိုတည်တင်ကြရရှုပ်ချလို့ပြောတာမဟုတ်ဘူးတတိထားဖို့ပြောတာအဲညီမလို့ရေးထားတဲ့နိုင်ငံသားအင်္ဂလိပ်လိုရေးထားတဲ့စာအုပ်တွေကိုကိုကားပြီးတော့နောက်ရောက်လိုက်ထားတဲ့စာအုပ်တွေကပါရေးထားလို့ဆိုရဲ့ဆိုတာများကတုံးဆက်တဲ့ပုံကိုလက်မခံဘူးတဲ့ပြမပြည့်ရှိတယ်ဆိုတာများစွာပြန်လက်မခံဘူးတဲ့ဟောတာသူဆွဲတာ ဆွဲထားပြီးတော့ဘာကိုအကိုကပြတော့လို့ဆိုတဲ့အခါကျတော့တေဝိဇ္ဇာတုံပါတဲ့မြတ်စွာဘုရားကဝါတိဋ္ဌဆိုတဲ့ပုံသားကိုမေးတယ်။မင်းတို့ဆရာတွေရောဂျမားကိုမြင်ဘူးလားလို့မေးတော့မမြင်ဘူး။ဒါပြင်မင်းတို့ဆရာဆရာကြီးတွေရောမြင်ဘူးလားဆိုတော့မမြင်ဘူး။ဒါပြင်မင်းတို့ဝိရဇံပြုရှေးဟောင်းယတိကြီးတွေကရောဂျမားကိုမြင်ခဲ့ဘူးလားဆိုတော့မမြင်ဘူး။ ဒါပြင်မင်းတို့မမြင်ဘူးပဲနဲ့ပြောနေကြတာရမ်းပြီးတော့ရှေ့ကလူကလည်းမမြင်နောက်ကလူကလည်းမမြင်ဘူးဆိုတော့ယက်မမြင်သူကန်းတွေရဲ့အစဉ်အတန်းကြီးလို့ဖြစ်နေတာပေါ့လို့မြတ်စွာဘုရားပြောအဲ့ဒီစကားလေးကိုထောက်ပြီးတော့သူကကြည့်တယ်မြတ်စွာဘုရားကဖြစ်မှာမရှိဘူးလို့ပြောတယ်ဟောအဲ့ဒီစာပေလေးရဲ့နောက်ကိုဆက်ဖတ်လိုက်လို့ရှိရင်ဘုရားကဘယ်လိုပြောတာလို့ဆိုတော့အဲ့ဒါကျတော့မြုပ်ထားလိုက်တယ
လည်းသိတယ်ဆိုအဲ့ဒါကျတော့ချက်မရေတော့ဘူး။ဒါကြောင့်မလို့ဘုရားရှင်ကိုလေးလာမယ်ဆိုလို့ရှိရင်ငူရင်းချမ်းကိုဖတ်ပါလား။ရသော်ဘုရားတရားတော်ကိုလေးလာမယ်ဆိုရင်ငူရင်းချမ်းကိုဖတ်ပြီးအောင်ဖတ်။ကိုးထားတာလေးနဲ့မချိန်နိုင်တဲ့ဘုရားရဲ့အယူဝါဒကိုမိမိရဲ့အယူအဆတွေနဲ့ pollution လုပ်တယ်ပေါ့။ pollution လုပ် polluted polluted ဆိုတာနော်ညှဉ်းနှွမ်းစေလေကိုညှဉ်းနှွမ်းစေတာ air pollution ရေကိုညှဉ်းနှွမ်းစေလို့ရှင် water pollution နော်အသံလေးဆူညမ်းနေလို့ရှင် noise pollution အလင်းရောင်တွေသိပ်များနေလို့ရှင် light pollution ပဲမိုင်းနဲ့အယူအဆတွေထက်ပြီးတော့ပြောလို့ရှင် view pollution ပေါ့အဲ့ဒါကြောင့်မလို့အမြဲတမ်းသတိထားเสียကောင်းတယ်ယေဆုဘုရားသခင်ကိုရောမြတ်ဟောထားတဲ့ငူရင်းချမ်းဆိုလိုတာကဒီပိုင်းဒစရောလက်ခံတယ်ဒီပိုင်းဒစလက်ခံမှုဆိုတော့ဘာနဲ့တူလို့ဆိုရင်ငါကြိုက်ရင်အမှန်ငါမကြိုက်တာအမှားဆိုဒီပုံစံမျိုးရောက်နေနော်မကိုးဘူးဆိုရင်တတော်လုံးမကိုးနဲ့လေမကိုးဘူးဆိုတတော်လုံးမကိုးနဲ့ကိုယ်ပြီဆိုလို့ရှင်ခြံပထားနဲ့အကုန်ကိုရမယ်ရှေ့စကားနောက်စကားအကုန်လုံးပြည့်ပြည့်စုံစုံထည့်ရမယ်ကိုလိုချင်တဲ့အပိုက်ကလေးကိုဖြတ်ယူပြီးတော့ကိုလိုချင်တဲ့ဒီကုန် conclusion ဆွဲတာကတော့အမြဲတမ်းဆိုးွားတယ်တာမျိုးတွေရှိတယ်ဆိုတော့ဘုန်းကြီးတို့ငယ်ရခြင်းလည်းအရိစာအုပ်ကိုဖတ်ဖူးတယ်အဲ့ဒီဖတ်ပြီးတော့စိတ်ဝင်စားလို့ဖတ်ထားပြီးတော့အရိစာအုပ်ရဲ့ရှေ့ပိုင်းစာရွက်အလွန်မှရေးထားတယ်ဣသာဥဒိဗုဒ္ဓနေဗုဒ္ဓဝါရဟုနာမည်တတ်ထားတော်လိသူဝါရတွေကိုသာတင်ပြထားသည့်ဖြစ်ဖြစ်ဖတ်တဲ့လူတိုင်းတတိထား၍ဖတ်ကြပါအောင်တကယ်တော့ဘုရားဝါရအစ်စ်မှာဟုတ်မှာမဟုတ်ခဲ့နော်သူကိုယ်တဲ့တုတ်တွေကြည့်ဟုတ်မှာမဟုတ်တာတချို့ကကြတော့ဘာလို့ဆိုရင် interpretation problem ဘာသာပြန်မှုတွေမမှန်ဘူးတုတ်တန်တစ်ခုဆိုလို့ရှိရင်စမ်းပြီးလို့ပြောရမယ်ဆိုရင်အဋ္ဌိအတ္တနဋ္ဌိအတ္တဆိုတဲ့မိန်းကုံးနဲ့ပတ်သက်ပြီးတော့ဘာသာပြန်ထားတာတလွဲဘာသာပြန်ပြီးတော့မြတ်စွာဘုရားဟာမြတ်စွာဘုရားကတဲ့အတ္တကိုရှိတယ်လို့လည်းမပြောခဲ့ဘူးတဲ့မရှိဘူးလို့လည်းမပြောဘူးရောင်းလဲလဲလှုပ်ထားတယ်ဆိုတဲ့ပုံစံမျိုးရေးထားတကယ်ကတော့ရောင်းလဲလဲကသူလှုပ်နေတာအဲ့ဒါကိုဘုရားကိုရောင်းလဲလဲလှုပ်တယ်လို့ထင်အောင်လှုပ်တာဘာသာပြန်တာမှားလို့
Ati ada surat ini, ati nanti surat, tama si gubjor amuk. Ati surat si di thora si gubjor ini. Ada surat susah je, ada surat bawa. Dengan si thora si ni dah lalu surat, tak ada wara mekum mesra. Ada di ni thora si ni dah lalu. Ada aku kain biru mele mekum. Ada di thora si ni dah lalu di lupa ya mah. Elu mabian mana ada si dah lalu surat mekum. Yang lain dah surat interpretation kan mama pada jana mama. Adi ada ya di bega, ada di thora si ni dah lalu mera, thora mera ni dah lalu mera mau. Nanti ada surat ada di thora masih hula, dah usirah walau mera. Ya sobya ga ada rumah leka menghadi dua jam, adi nanti surat belum lama lo, lalu belum jam lo. Ada mam masih lau, masih le ada lo, ya dah lama ya hula lo mera belum silu jam. Silu meyade megoni buat, jauh dia sambil mampir lagi. Saya tu yang lele lude lute yang jeja de de, ane tadi tazir aje pun. Ada dosa bos la. TV ni mana tengah cang hari ni lah, mau udah cang ni hari mana pun ni cang panah. Di dosa bos la, yang mepiar pun ni mahu. Di long long lusin, di long long lusin. ที่จูงอยู่ยามเองที่นั่นชาวเองที่สุดขั้นยาวไม่รู้เปลี่ยวเลยพวกนี้ที่เป็นกองไอ้ที่พวกนี้เป็นรูดัดวามอยู่ดีกว่าไอ้ที่พวกนี้ยาวเด้ทุกคนมาเป็นรูนี้เลยทายาเลยอาซาบิโรที่สิ่งของทาร่าโน่นที่ดีใจจะของทาร่าฮะยันตามบิโรเปลี่ยวบิโรฮอลเลยที่อาเมียวมโหบุเลยแต่ยังไม่รู้ถ้าเดียร์ยา ต้องเจอเรื่องว่าอะไรพยายามหูยาสีเนี่ยมันเนี่ยเราไม่ใช่บุรุษเนี่ยแต่ช่วยเดี๋ยวยูซ่ามาเยี่ยมมาส่งลูกเปียวเปียกเนาะสีไหนเนี่ยสุดาคุ้มแบบเนี่ยไม่เหมือนสีไหนนั่นสีนี้นั่นเนี่ยน้องก็มาไม่ใช่บุรุษดูเรื่องนี้เราดูเช่นนี้เราเนี่ยมาบ่แต่ที่สันนิษฐานเนี่ยเออเมียสุรามันเนี่ยเอาเจ้าสุรามันเนี่ยเอานั่นเดียสุรามันเนี่ยเอา มันยังอะไรไม่ใช่หูรูปยอรูไม่ยากหูเลยการที่อะไรใช่เลยไม่ดูนี่เลยการที่อะไรก็ไม่ดูนี่เลยผมว่าหูคันดีมากเลยไม่ดูนี่เลยผมว่าหูยากไปหรอไม่ดูนี่เลยผมว่ามันนี่ใจมากเช่นเดียวกันแต่ยังไม่รู้กูไม่ได้ไปไม่รู้ผมว่าเลยไม่ดูนี่หูสุดกูมาเป็นสุวรรณแต่มาท่านเชื่อสิ่งที่กูเชื่อในปกุฎยามา แต่ว่าถ้าเชื่อสิ่งกูไม่เชื่อในปกุฎเนี่ยดูรูปเชื่อไม่ส่วนยุติบ้างแต่ว่าถ้าเชื่อสิ่งในกูเชื่อในสัญญาตัวเลยไม่ได้เอาไปเลยปัจจุบันสัญญาเลยดูที่สัญญาเลยตัดที่สัญญาเลยสรุปที่สัญญาเลยเป็นสัญญาเลยโอ้เอ็มเดนทุกชาติเชื่อสิ่งเดียวกันอยู่ในวันเดียวกันสัญญาเลยสิที่ปกุฎเองก็รูปเชื่อไม่ส่วนยุติบ้างทุกมารู้ เออดีสันเป็นยังยากหาเรื่องปกุฎเย็บเสียยากจะมาบ่งสระชีกุชียามาบ่ฮัลโหลรู้สึกไม่ดูนี่เด้เดี๋ยวยังเด็กดูมาชีนี่ทุกชาเรื่องเดี๋ยวยังเด็กดูเล่าชาเรื่องถ้าเด็กคนไหนเด็กไหมถ้าอนุมานาลูกคอเลยแต่ยังไม่ดีเรื่องปกุฎแต่ยังมีในเนี่ยดีแล้วก็เด็กว่าสักกุยามเจียนบีโร่เด็กว่าสักกุยามลูกชีนอ่ะเด็กชาวบ้านมีอะไรบ่ เด็กว่าสักกุไม่ยากเรื่องปกุฎอ่ะหรออนุมานาเนี่ยมันเปลี่ยนรูปยามาเลยอนุมานาสุดาจิ้วกูมีนุชินจ้างกูพอทุ่งไหนเนี่ยจ้างกูมีนุชินเลยจิ้วกูพอทุ่งรูปยามเลยถ้ากูอนุมานาเอฟเฟอร์เรนซ์ลูกค้ามันซาบิโร่เปลี่ยนเลยเอริมันซาเจฮาเลยลองมันกันเนี่ยมันซาเจดีวะอนุมานาสุดามันกันเนี่ยมันซาเจดีวะที่เลย มีกูจะรู้ทั้งนี้เลยสิแกดูแลอยู่แล้วเปลี่ยนรูปยาแล้วเว้ยมีกูทั้งนี้เลยตัวจีมีชีนี่เลยสุรามันได้จ้าวละกูเนี่ยนะมีนั่นเองกูได้แม่มีกูเป็นยังไงเนาะตัวที่มีกูสุรามีก็ทั้งนั้นเสียตัวจ้าวมีชีเลยรูปยาวรูปยาวเอาอะไรมามีเลยจูนี่เลยสิแต่เนี่ยมาโมริจีนี่เลยรูปยาวรูปยาวละ
เจ้าได้ใจออกมามาหมดล่ะอ่าอโจเตียโหฉิบิ๊ดเจ้าเตียโหพอทุ่งเด่นดีเด้อะอนุมานันดีโหขอเลยอโจเตียโหฉิบิ๊ดแล้วอโจเตียโหทุรุบอกหน่อยนะเอ้ดีลูกอ่ะไม่ก้าวเนี่ยลั่นช่องนี่เลยไม่อุตส่าห์ได้เลิกนี่เลยทุกข์ยอมนี่ไงว่ายอมถามเลยน้องจ๋าอโจโหฉิบิ๊ดเจ้าโหสงสารเด่นดี ถ้าเจ้าสานี่เลยกลิ่นเดียวเจ้ามันเด็ดเด้ดีกลิ่นอะไรทุกชนิดเช่นมาเวลุดีกลิ่นทุกชนละสามเจ็ดบุมาเก้าเนี่ยบางเดนี่เนี่ยบางเนี่ยดีกลิ่นเราเปียสีเรามาเวลุเปียห้องเปียสีตัวละไอ้เจ้าเดียร์เลยเว้ยไอ้เจ้าเดียร์เนี่ยจุดเดียร์นะยอมมาลุยละบ่ แล้วสอบยาเจอแล้วอันนู้นมาหน้าดาวมโหบุกูไรมีเองกูไรตีบีเราพอละแต่ยังมุขยาต้องเจอบุญสุราพอทางเดียร์ไอ้ต้องเจอบุญเนี่ยก็ต้องเจอบุญสุราอารมณ์ดีกว่าเนี่ยบุญนี่กูรู้ยืดด้วยมือยาละวะบุญนี่ชี้ช่องกูเปลี่ยนละเนาะอาจารย์ยังเจ้าไว้สรุปสิเป็นลีบุญเย่ลูกบุญเย่นับยี่ช่องไทย กามาเดเซลบงก็ขอเนาะกามาเดเซลบงเนี่ยรูปาวสระจะมาดีกว่าเสฉาบงเนี่ยอารูปาวสระก็ดีบงเนี่ยอารูปาวงก็ดีบงถ้าต้องเสฉาบงสุดแล้วต้องเสฉาบงเนี่ยมันตัดวารีกันเลยมีอยู่สองอย่างสิไอ้ต้องเสฉาบงมันไล่ที่แม่สุรุษี อันนี้ผมนี่เส้นทางก็จะชนะในตัวเองสิปริตรีเส้นเนี่ยก็จะชนะเลยแต่ข้าปริตรีเส้นเนี่ยก็จะชนะได้เท่าไหร่เวทท่านเส้นพี่เราตัวเย่เลเวลที่กรีกรีสีเดียร์เราตัวมาแล้วสมมติว่าเป็นลีบุ่งเย่ปริตรีเส้นฮะอากุดูเย่จูบชิดเด็กอุเบกขาตันดีรนาเส้นอากุดูเย่จูบสูบไปเลยตัวลูกเอ๋อากุดูดีเจ้าเนี่ยเจ้าตุนยิ้มไม่ใช่จ้าว เอริอากุดูฮะเปลี่ยนทางเนี่ยอากุดูสูงสิ่งไงเอริเนี่ยเนเน่ย้อนเนี่ยอากุดูสูงสิ่งตัวเลขสามเอริเนี่ยเนเน่ย้อนเนี่ยเปลี่ยนดาลโอ้อากุดูเนี่ยดีกรีกูจีบเนาะสมชาดีกรีเปลี่ยนตัวเองเปลี่ยนเนี่ยสิยาวมาเว้ยมีดาวมาเว้ยดูดีกรีเนี่ยดูสีเลยมั้งล่ะปูเร่เต็มปูเร่มั้งล่ะบะปูดีลูลาออกมาโอ้ เอานี้เราเว้ยอากุดูมาเนี่ยเว้ยเราเนี่ยอากุดูเนี่ยดีกรีอะไรได้ยาพงศ์นี่ก็เนี่ยเส้นเอ็มเชเดทุกปริตรีเส้นเดียสอนอาลีเลยเว้ยปริตรีเส้นเดียวสอนอาปีเลยแก่ฮะทุชาลีเลยจ้ะทุกปริตรีเส้นเนี่ยสามพิวอะไรตัดวารีเนี่ยนี่ท่าเลยเว้ยทุชาบุญดีดีเอาเสียอ๋อแต่เรื่องเนี้ยเบี้ยวไม่ใช่อุเบกขาตันดีเลยนะอากุดูเราอุเบกเนี่ยปริตรีนี่เลยปุ๊บปุ๋ยฮะเป็นลิบุญได้ไหม เออตรีสันเดกองเย่ปริตรีเสงเนี่ยเย่บงอ่ะเจ้าบงอ่ะตัดวารีเย่ปริตรีเสงอ่ะดูดูเว้ยดูดูเว้ยแม่ข้าใจอาเจนดูดลาสมดูเพราะว่าเราไม่ดูเราสูดโอเคเลยอากุดูเย่สวยตัดที่เจนดูจ้าวเลยแต่ยังได้เจนมาดูจ้าวลูกเจ้าแกดูเรียบริตรีเสงอ่ะตอนนี้อาเจ้าเรนโกกุชีเลยกูจะลาวิเว้ยอุเบกขาตันดีเรน่าเย่มาอุเบสิชิกู ตัวนบริตรีอาเจนดูได้ดีกว่าผู้ใดก็ได้กู้กู้สิ่งตัวนี้เนี่ยจ้ะแต่ยังมุ่งเส้นทางนี้ดูได้แล้วสิไม่ดูยังแต่ชัวร์เสียเลยแต่ชัวร์ชนะเลยแต่ชัวร์ยังก้าวเลยแต่ชัวร์ยังก้าวแต่ชัวร์เดชเลยแต่ชัวร์เต็มชิวพอไปรู้ตัวลูกเขยอะไรกันไม่ดูละเออตัวนี้สิ่งนี้เนี่ยคุยไปแล้วผมก็ตั้มมาไปตัดวารีก็ตั้มมาเบี้ยวไปไม่รู้นอกจากท่านไปแล้วตั้มมาเสียงแล้ว ตัวเย่เลิกแค่เด็กการเดียร์เย่จูบไปมือฮะมาดูนี่เย่จูบไปมือดีสิดีดีเลยชาวจังเลยสิดีดีเลยสุดาบุตรีฮะเนาะที่นั่นเดียร์บริตรีเสกอะไรมาอุเบกเสกขู่ไหมนั่นเดียร์ชาวทักกันนั่นเดียร์มาอุเบกเสกขู่ตัวเราตัวนี้ดูแต่ด้านนี้ดูยาละแต่เสกเช่นเราดูเลยแต่ด้านนี้ดูยาละสุดมาดู เพราะว่าสงฆ์จะไปในตรงส่วนตรงโลกแห่งการนี้เนี่ยตรงชีวิตอย่างปวงเนี่ยได้ด่าเนี่ยสงฆ์จะเชื่อตัวเนาะดูส่วนแรกที่นี่ดูเรื่องเพราะว่าได้ด่าแต่ฮะ
kangaran di kamau bu, udun ne aharaga ni luye tetanggu sosia pido. Kangaro di kamau cikambo, cikang jauh dia kalau kame, tu do, tu kanga pilih de yaudu sosia pido ni lah udun ne ahara. Tadi mulu udun na bosan ni lah, ayu hayati bi wujud bi, luye tetangga udun ne ahara jau. ดูเรื่องการดูเรื่องยุ่งเรื่องการยุ่งเรื่องเอเมดามาเชื่อว่าเรื่องนี้ยาสวาบียาพยายามจะหาเด็ดเด่นในกวาดเรื่องบาลูพิเศษอะไรเงี้ยการอาบิ่งพยายามส่งยิ่งพยายามจะส่งเนื้อสุวาไม่ทุ่มชาวุลุพิโอมาว่าเด็ดเด่นในกวาดเรื่องบาลูพิเศษพยายามส่งยิ่งที่ไรลูกศิษย์ดีกว่าบาลูพิเศษจ้าเลยดูดูแต่ด้านเจ้าเราไม่กวาดบุล่ะการว่ามีสวาบียากันแต่ในตอนนั้นมาลูพิเศษ แต่ในตอนนั้นมาเป็นแต่ในตอนนี้ก็รู้ว่ามีสวาบียาจะเรียนได้เป็นเด็กตัวเชื่อเสวนียาเลยแต่ที่ก็รู้ว่ามีสวาบียาการงานยันในลูกเกี่ยวลูกยามนะเพราะว่าสมเชื่อปีตัวรู้สึกว่าอุดมเนี่ยอาหารสมเชื่อปีตัวเนี่ยที่คิดที่เชนี่เนี่ยอุดมเนี่ยที่คิดที่เชนี่เนี่ยอาหารด้วยขนาดกูยิ่งไม่ได้งานเราไปเล่าในเนี่ยที่จะจะเอาเล่าในมือเดียวนะเนาะ เออชาวเจ้าหนี้อยู่เลยแท้เส้นสายอะไรลูกลูกสนุกเลยแต่เรื่องเส้นจริงดูไปไม่รู้เช่นเดียวกันดูดูว่าดูดีต่อมาไปมีอะไรดูบ้างไม่ดูไปอเมริกามาโมเรลดูดีจ้าเราแม่เนาะคุณพ่อมาโมเรลดูดีจ้าเราชูเรอาชามาโมเรลดูดีจ้าเราวาวาดีดีชูยองดีดีเช่นไอยองมาดูอะไร ไปดูมาดูการเรื่องนู้นสูงสิ่งคนอาเปียวเลยเดต้าเย่อุปนิเดียพิสิริเลยปาราบ่ดูเย่ยูนเวลเลยปาราบ่เจ้าหนี้ยาอีเลยไหมน้องเอ็งรู้ตัวเราลูกตาเรียบรีดเรื่อยๆดีมาอุปเสกเชคุเนอุปเปขันดานีรนาคุณตาลาอุปเปอะไรกูบุเรอะไรคุณบุเบนั่นเดียบรีดเรื่อยๆกันเลยทอดูเบลเอร์ ลูกเย่นั่นเป็นชาวไทยตุกฤกษ์คนนั้นบอกกามาตุกฤกษ์คนนั้นบอกเอร่าดีกว่าตามมาอยู่อย่าอาชีพฐานะกองหูเราดูเรื่องดีแล้วสามดีแก่ดูเรื่องอุปสรรคตรงนี้พวกเราอยากจะพูดในชีวิตท่าที่เส้นเนี่ยอยากจะพูดในตัวที่รู้เปล่าฐานะกองหูตีละกองหูอุปสรรคหูไม่เพียงพิสูจน์เราเจ็บหูอ๋อเอร่าดีกว่าพอดีนั่นเป็นชาวไทยเนี่ยลูกผมก็อยากชี้สิเนี่ย เองไงยังผมเจ๊ดาวผมจะได้สั่งผมสุดเลยผมเนี่ยยาวถ่ายจ้ะคนอ่ะทุสไลด์ดีเท่าเด็กปกุฎีเลยแล้วอย่าได้ที่หลังจากได้ตัวเยสข้างหาเจ้าสีตัวละไหมเออได้ที่รูปย่อยอยู่เนี่ยผมเนี่ยยาวเด็ดรูปย่อยรูปเบี้ยยาวเลยยาวถ่ายมาไม่พอเลยเนาะผมเนี่ยยาวถ่ายรูปเงี้ยเนี่ยชาวถ่ายรูปไม่ใช่บ่ชาวบ้านกูตัวดูเจ้าเชิญเจ้ามาบ่ เออดูน้องกันสิอาจารย์ที่อาสุรากับพี่ว่ามันเนี่ยจะสาจูซ่าสาจูซ่าเองปีนี้จะจีเฟลิเม่ตัวมูเซียวันนี้เฟลิเม่โอ้ถ้าไม่เอาถามมาโมเป้จูเลียวพบยาละเว้ยเนี่ยเอาไปยามาโมเป้ที่รู้อาเป้สกัดยาละเนี่ยเอาถามเขาบูดะผมกันเนี่ยไม่เอาเด็กเนี่ยกันเนี่ยชอบเด็กผมเล่นกันเนี่ยบางคนเนี่ยเดี๋ยวพี่เอาลิชิจ้า เนาะเจ้าเสียอะไรไม่รู้เจ้าเสียอะไรไม่รู้กูแล้วกูอยู่บีกูสังกูช่วยนี่จ้าเวทีเอ็งก็มีไงเอ็งบอกแต่ได้สั่งบอกเจ๊ดาบอกถูกเจ๊ดาเรามาทับอีกแล้วค่อยไล่ดอกอัตุระเกย์สูบีดอกเจ๊ดาเรามาดีดอก ดาวเบียงมือไม่ใช่เด็กเจ๊ดาอัตุระมีอยู่เลยใช่เด็กเส้นเย็นเดียร์เจ๊ดาไม่รู้ใช่เด็กเจ๊ดาเรียกอะไรมีรู้สักมีอะไรแบบนั้นดาวเบียงดูดีนั่นดีแต่ด้านนี้อะไรคุณอะไรคุณมาดูอะไรแต่ด้านมาดูอะไรโอเล่เป็นยาสอบยาเก่งกว่าเราเนี่ยก็ทุกต้องดันมาเทียบอยู่ข้อธนาชีเลยสวัสดีไม่ใช่บุญยาแต่ด้านจันทร์ กันดาเลนที่กับประมาณนับเฉลี่ยเดียวกันสิ่งที่เราขยันมาเฉลี่ยเดียวกันเงี้ยแต่ดังหัวตั้มมาลุ่มยาวเลยกันโมมุดีเลยบอก
Kansura, Oku to Uzi, a chili gamma moody. Godramini, a Viviari, Maliga Viviaria. Tigani, ma, Sicilia, Biro, Domina Dane, the Doya, the Bejan, a wishing air jar, Russia. Those are two a wishing air, ma, Connie Pecha, Connie Ega, Ludi, yet a year, and a Connie Pecha. แต่ดันน่ะเอ้อเราไปคันยาได้ไอ้นี่แหละปูมาคันยาเนาะเอ้อเราจะมาลงเกยบ่มาคันดาเนี่ยอธิกผิดดีด้วยจ้ะตะดั้งโหตั้มมาเปล่าลงไม่เอาดูนี่แต่ดั้งก็แหละตีเนี้ยหมู่ไม่ใช่หูเนี่ยอคุคิตะดั้งก็တော့ก็တော့เมษวาพยาบ่ป่วนเกอคุป่วนพี่เนี่ยดาวที่อ๋อเตยดั้งโหลไปดีโหลตั้มมาพี่แล้วเปล่าจ้ะๆเลยเตยดั้งอ๋อ ปู่တော့မပူဘူးရောပူပဲရှိတယ်ပေါ့ဒါတရားတန်းလိုပဲပြောရတယ်အဲလူရဲ့နည်းနည်းအထက်တန်းကြတဲ့စတုမာရဲ့နတ်ဘုံကိုကြည့်လိုက်မယ်ဆိုလို့ရှင်လူတွေရဲ့အနှစ်90%မှာစတုမာရဲ့နတ်ပြည်ကတရားဖြစ်ရှိသေးတယ်အဲ့ဒီတရားနဲ့တွက်လိုက်လို့ရှင်သူတို့တက်တန်းသူတို့အရေးအတွက်နဲ့အနှစ်900%အသက်ရှိတယ် ဒီပါတာဝရိန္ဒနတ်ပြည်ကြတော့လူတွေအနှစ်တရာမှာသူတို့ကတည့်ရဲ့အဲ့ဒီအချိုးစားနဲ့နှစ်နဲ့မြောက်ပြီးတော့တက်သွားမယ်နောက်လူတွေကတွက်တဲ့လူတွေကရေတွက်တဲ့တက်တန်းနဲ့ပြောမယ်ဆိုရင်၄နဲ့မြောက်သွားရတယ်စတုပါရိန္ဒနတ်ပြည်ကအနှစ်900%ဆိုလို့ရှိရင်အဲအဲ့ဒါကို၄နဲ့မြောက်သွားလိုက်လို့ရှိရင် ดาวเรนดานัตติเยตูริกาตั่วเตอะตะกุติเมเลนเนยิเวเหมี่ยวเตตวาโลชิงอภิริถั่วละบ่เอ้อล่ะกูติ้นอยู่ว่าเปล่าดะตอสตรุกุนันดาวเรนดานันดะตอสตรุกุนันยามานะซอเลนเนเหมี่ยวถาวเปล่าละมาอะรอชินๆอะรอตัวตีกาจันนี่มาเลนเนซาญินเนซาโลเอ้อล่ะดิแท้เปล่าเนเนชุบทวยตวาไม่ชุบทวยเวเนเลนเนเหมี่ยวเตซอยินดาปี้ตวาดุตะตังโกเลนเนเหมี่ยวไล่เม လူတွေရဲ့အဲလူတွေကတွေ့တဲ့သက်တမ်းကိုလက်ဘုံတစ်ဘုံနဲ့တစ်ဘုံကလေးနဲ့မြောက်ပြီးတော့တက်သွားလိုက်လို့ရှိရင်သူတို့ရဲ့အဖြေရရနိုင်တယ်အဲ့လိုသက်တမ်းတွေဟာတခုနဲ့တခုရှည်သွားတာဒါရိုးရိုးကုသိုလ်ကောင်းမှုပြုလုပ်တဲ့ပုံစံတွေရဲ့ဖြစ်ရပုံဌာနတွေပဲအင်းငရဲဘုံဆိုတာအားလုံးလည်းသိတယ် ဒီဝတ္ထုတတ္တမှာဆိုလို့ရှိရင်ငရဲဘုံမှာဘေးကြတော့တဲ့ပုဂ္ဂိုလ်တွေကိုဇမမင်းကြီးဆိုတာငရဲသားတွေကိုအုပ်ချုပ်နေတဲ့ဇမမင်းကြီးဆိုတာရှိတယ်ဇမမင်းကြီးကိုဘုရားစာပေမှာသူတော်ကောင်းလို့သတ်မှတ်တယ်ဘာဖြစ်လို့လဲဆိုတော့ဇမမင်းကြီးကငရဲကြီးကြာလာတဲ့ပုဂ္ဂိုလ်တွေကယ်တင်လို့ရမယ့်ပုဂ္ဂိုလ်ကယ်တင်ဖို့ဆိုတဲ့အနေထားမျိုးနဲ့နေတာ ဆွဲချဖို့သူနေတာမဟုတ်ဘူးเนาะတွန့်ဖို့နေတာမဟုတ်ဘူးအချွန်နဲ့မဖို့မဟုတ်ဘူးအစင်းကိုဗိမ့်တက်ပေးဖို့လာနေတာမဟုတ်ဘူးဒုက္ခမရောက်ထိုက်တဲ့ပုံကိုယ်တွေကိုမရောက်အောင်ကဲတင်ဖို့ဆိုပြီးတော့ဖြည့်ရှင်းဖို့ဆိုပြီးတော့သူကလာပြီးတော့နေတာညီမမင်းဆိုတာသူကသူတော်ကောင်းကြီးသူကအများကတောင်းတတယ်တဲ့ငါလူ့ဘဝဖြစ်ပြရစေဟုတ်လား ငါလူဖြစ်တဲ့အချိန်မှာဘုရားပွင့်တာနဲ့ကြုံပြရစေအဲ့ဒီဘုရားကိုလည်းပဲငါစီကတ်ကိုးကွယ်နေပြရစေလူလည်းဖြစ်တယ်ဘုရားလည်းပွင့်တယ်ဘုရားစီရောက်ချင်မှရောက်တာနော်အဲ့လိုပုံပေါ်လည်းရှိတယ်ဒါကြောင့်မို့လို့အကြောင်းဆိုတာအကုန်ပြည့်စုံတော့လူလည်းဖြေရမယ်ဘုရားပွင့်တဲ့အချိန်နဲ့ကိုက်ရမယ်ဘုရားစီကိုလည်းတောင်းရောက်စီကတ်ရမယ်ဘုရားကလည်းတရားဟောရမယ်ဘုရားဟောတဲ့တရားကိုလည်းသိပြရစေ
အဲ့လိုသူကအမြဲတမ်းတောင်းတတယ်လူဖြစ်ပြရစေလူဖြစ်နေတဲ့အချိန်မှာဖះပွင့်တာနဲ့ကြုံပြရစေဖះကိုလည်းစိတ်ကပ်ပြရစေဖះကလည်းသူ့ကိုတရားဟောပါစေဟောတဲ့တရားကိုလည်းသူနာပြရစေနာပြီးတော့လည်းသိပြရစေဟောဇမမင်းကြီးကအမြဲတမ်းစွတ်တောင်းနေဒုစရိုက်လုပ်ငန်းတွေလုပ်ပြီးတော့ငရဲရောက်သွားတဲ့ပုဂ္ဂိုလ်ဆိုလို့ရှိရင်ငရဲသားတွေက
ไอ้ไงเนี่ยจ่าละเนี่ยไงก็ไม่ยอมมาเลยเนี่ยยอมละเนี่ยดูอติตัตวะอติโจมามีนี่สิขอละนี่สิขอละเนี่ยคราวเจอตรุก็บาลุดตรงสิอาชิเมนี่ขอฤหาอเปโหแล้วไม่ปิสุอเปโหแล้วไม่ปิสุสุรีမျိုးတွေတဲ့ကအသက်အရွယ်ကြီးတဲ့ပုံကိုယ်တွေကိုလည်းဘယ်မှမဆိုင်ဘူး သမနာပြပနာဆိုတဲ့ဘာသာရေးပုဂ္ဂိုလ်တွေကိုလည်းလေးစားမှုမပြုဘူးကုလိုကောင်းမှုလည်းမလုပ်ဘူးဥပုပ်လည်းမဆောင်ဘူးကောင်းမှုမလုပ်တဲ့ပုဂ္ဂိုလ်မကောင်းတဲ့ဒုစရိုက်တွေလုပ်လာတဲ့ပုဂ္ဂိုလ်သူ့ကိုအပြစ်ခံခတ်ပါလို့ဆိုပြီးသူစီကပို့ရတယ်ပို့ပြီးဆိုတဲ့အတိုင်းပဲယမမင်းကြီးကမေးတယ်သူ့ကိုအေးမင်းလူပြေမှာပထမဆုံးနတ်တမန်ဆိုတာကိုမင်းတွေးခဲ့သလားလို့ အဲ့ဒီမိဘကိုစမေးကိုတို့ကမတွေ့ခဲ့ဘူးတဲ့တမန်ဆိုတော့ဟိုလူကကြောင်တောင်တောင်ဖြစ်နေဘယ်ကတမန်တော်ရုံးဆိုမတွေ့ခဲ့ဘူးတဲ့နော်အေးငါဆိုလိုတာကိုသေချာနားထောင်မယ်လူပြေမှာတဲ့အသက်အရွယ်ကြီးရှစ်ဆယ်ကိုးဆယ်အရွယ်ကြီးကခါးလေးကိုင်းလို့နားလေးထိုင်းလို့ဆံမင်းလေးဖြူသွားလေးကျိုးအဲ့လို အဖိုးအိုကြီးဖွားအိုကြီးတွေမင်းမမြင်ဘူးလားဆိုမြင်ဘူးပါလေအဲ့ဒီမြင်ဘူးတဲ့အချိန်မှာတော့ငါတဲ့မင်းမစင်စားဘူးလားငါလည်းတနေ့ကျတော့အိုကအောင်းမှလို့မင်းမတွေးပြီဘူးလားဒါဒီမစင်စားခဲ့မှုပါဘူးတဲ့မိမိလေးရောနေခဲ့ပါလေမိမိလေးရောနေတယ်ဆိုတာသူဘာမှမလုပ်ခဲနေတာပြောတာမဟုတ်ဘူးကိုယ့်ရဲ့ကောင်းမှုတစုံတစ်ခုမလုပ်တာ စင်စားရမှာကအော်ငါလည်းတနေ့ကျတော့အိုရအောင်မှာပဲအိုကျင်းတော်ကိုမလုံမြောက်နိုင်သေးဘူးအေးမအိုခင်ကကောင်းတာလေးတွေလုံးဝမပဲဆိုတဲ့ကုလိုလုပ်ဖို့ရအတွက်စိတ်ကိုဥမလဲဘူးကံကုန်အာယုံကိစ္စတွေနဲ့ပဲအချိန်ကုန်ပြီးတော့သွားတာကိုပမာဒလို့ခေါ်တယ်နော်အဲ့လိုနဲ့အသက်မွေးဝမ်းကြောင်းကိစ္စတွေနဲ့စောင်းဦးနေရည်တွေနဲ့နေစဉ်အချိန်ကုန်ပြီးတော့ကုလိုကောင်းမှုလုံးဝမလုပ်ခဲ့ဘူးဆိုတော
ဒီကမှာလောက်တာမဟုတ်ဘူးမင်းကိုယ်တိုင်လောက်တာအဲ့တော့မင်းကိုယ်တိုင်လောက်တော့မင်းကိုယ်တိုင်လည်းခံစားရနိုင်တယ်ဒီလိုပဲပြောတယ်သူအမေချမ်းမှာတာနော်အဲ့ဒီပထမတမန်ကြောင့်မေးတာမရတဲ့ခါကျတော့ကဲဒုတိယတမန်ကြောင့်ရောဒုတိယတမန်ရောမြင်ခဲ့လားလို့ဆိုမမြင်ခဲ့ပါဘူးအင်းဒီမကောင်းတဲ့မသာဖြစ်လို့ကိုယ့်ရဲ့မစင်အညီကြီးတွေမှာလူနဲ့အော်ဟစ်ပြီးတော့ ညာကဝိုင်းထူမှာထားနိုင်တဲ့လူနာကြီးကိုမင်းမမြင်ခဲ့ဘူးလားလို့ဆိုမြင်ခဲ့ပါတယ်အဲ့ဒီလိုမြင်တဲ့အခါမှာမင်းတိတတ်ပြီးတော့စဉ်းစားခဲ့ဘူးလားငါလည်းပဲတနေ့နာရအောင်ပါပဲနာခြင်းသဘောတရားကိုငါဘယ်လိုမြောက်နိုင်သေးဘူးမနာခင်ကကုသိုလ်ကောင်းမှုတွေလက်အုံးမှာပဲဆိုတဲ့အတွေ့အလေးမင်းမပေါက်ဘူးလားဆိုမပေါက်ခဲ့မိပါဘူးတဲ့စာဝန်တွေရေးနေတဲ့အချိန်ကုန်သွားပြောလို့ပါလို့အာယုန်တွေထဲ
ကျမမင်းကြီးကခုနလိုပဲပြောတယ်အေးမေးလို့မင်းမလုပ်ခဲ့တာမင်းလုပ်ခဲ့တဲ့အကုသိုလ်တွေကမင်းမလုပ်တာမင်းအမေတွေလုပ်တာမဟုတ်ဘူးအဲ့တော့မင်းလုပ်တာမင်းပဲခံရနိုင်မယ်နောက်တစ်ခါတတိယတမန်ဟောမတွေ့ခဲ့ဘူးလားလို့ဆိုမတွေ့ခဲ့ပါဘူးအေးဒီဆုံးသွားတဲ့လူတွေတွေမတွေ့ခဲ့ဘူးလားလို့ဆိုတွေ့ခဲ့ပါတယ်အဲ့ဒီလူတွေတွေ့တဲ့အခါကျတော့ငါလည်းပဲတနေ့တရားဥမ္မာတို့မတွေ့ဘူ
ကျမကြီးကတမန်တော်ရောက်သူတို့သူနာသူတွေဆိုတဲ့တမန်တော်ရောက်ကြောင့်မေးစစ်ပြီးတဲ့အခါကဲမင်းထိုင်နေမဲကအကယ်၍သူကကုလိုကောင်းမှုများရှိလို့ရှင်သူကပေါ်ပြီးတော့ပေးပေါ်ပြီးရင်လည်းပဲအဲ့ဒီပုဂ္ဂိုလ်ကကုလိုကိုတတိယပြီးတော့ သူကအရှင်နဲ့လွတ်တော့ညီမမင်းကလွတ်ပေးတာမဟုတ်ဘူးနော်သူကကူညီရုံတက်တက်ပဲ
ตุกุญญีโหไล่ชาล่ะกุญญีโหไม่เอากูรู้ป่ะก้าวมาเนี่ยแต่แท้มาไม่ด้วยกูไม่ก้าวหน้านี่เนี่ยด้วยเหรอแกไม่ไหนเนี่ยไม่กันรู้สรุปตะคาเรไงยะตาดิก็ตุกุซั่วขอบ่ซั่วขอตั้วพี่แล้วเบเบ่เล่แท้มาตันยองนี้ทูแท้ไล่เดยีเย็นเนี่ยตันยองนี้ทูแท้ไล่ญาเบ่เล่แท้มาตันยองนี้ทูแท้ไล่เดเบเบ่ฉีดออกมาตันยองนี้ทูแยไล่เด ญาเวชิรามาเลยมีเยเยตอกนี่เลยตัญญาญีทูเยไล่เด้ตําบันหลุเดียวสรุปตีมาบ่เมยดาบ่เตยูเด้บ่เป็ดเลยลงกรรมกုံนี้ไม่เตยูเด้ขันยะบ่ตะแต่เพิ่นดิโลมีปูนี่เด้ตัญญาญีเยเยตอกนี่เด้ตัญญาญียินว่าทูถ่าดอมมาไม่เตยูเด้ตัวอ่อเฮ็ดพี่แล้วอัตตกะชินนี่ลงเหมือนบ่แต่เปี้ยนสรุปเยเยดีมาสิอ่ะเนาะ กรรมกรรมไม่ชินดูรู้ไปแล้วมันไม่เตยอยู่เลยโอ้ไอ้นี่ไงยายจีมาညှင်းแซ่ไล่ปုံเนาะอนุญูไปสอบทูซဲပြီးတော့ဓမ္မတွေเนี่ยခုတ်တယ်လှဲဝော်လှဲဆွဲပြီးတော့နွားလိုမောင်းတယ်မောင်းတဲ့မြေကလည်းပဲဟောလာတန်ရဲ့နေမြေရဲ့တောက်နေတဲ့တန်ဘူးမြေကြီးပုံမှာမိတော်ကြီးကိုတက်ခိုင်းတယ်မတက်ရင်နောက်ကရိုက်တယ်ဟောအဲ့လိုတွေလုပ်ပြီးနောက်ဆုံးကြတော့ဘယ်ထဲပြစ်ချတော့ဆိုငရဲ့အိုးကြီးတဲ
ဆယ်ဆယ်ပြီးတဲ့အခါကျတော့အဝိစီငယ်ကြီးတဲ့ထဲ့ပြီးတော့ပို့လိုက်ကြတယ်အဲ့ဒါလို့ねကာမကုံမခြင်းအဲ့ဒီပုဂ္ဂိုလ်ဟာအဝိစီငယ်တဲ့မှာဒီလိုပဲခန်းနေရတယ်အဝိစီဆိုတာတတ္တဝါတွေရဲ့အကြအလတ်လည်းမရှိဘူးမိထောင်တွေရဲ့မိမလောင်တဲ့နေရာမပူတဲ့နေရာဆိုတဲ့အကြအလတ်လည်းမရှိဘူးเนาะ ငယ်ခံတဲ့တတ္တဝါတွေကလည်းပြိနာအဘူးထဲမှာအကလေးတွေထည့်ထားသလိုပဲတဲ့ပြိနာတရားဟောအဝိစီလို့ခေါ်တာမိတော့တွေကလည်းစင်စဲမပြအကုန်လုံးဟုံးတောင့်နေတယ်ချမ်းသာဒုက္ခရရတဲ့အကွက်ကလေးဆိုတာလည်းတစ်ခုမှမရှိဘူးအေးတခါတရံကျတော့အဲ့ဒီငယ်ရဲကလေးတောင်အဆောက်အအုံကြီးတဲ့အကြီးကြီးဒေဝဇနာရှိတဲ့လေးတောင်အဆောက်အအုံကြီးတန်မိုးတန်ကာတန်ခင်းတဲ့တန်တကာကြီးတွေတက်ထားတာ တဏ္ဍာကြီးတွေတက်ထလာတခါတရံကြလို့ရှင်အဲ့ဒီတကားကြီးတွေကကြောင်းဆိုပြီးတော့ပွင့်လာတယ်ပွင့်လာတဲ့အခါကျတော့ငရဲသားတွေကအဲ့ဒီကနေထွက်ထွက်ပြေးကြတာလေလွတ်မလာတော့မလွတ်ဘူးတက်တဲ့အဲ့ဒါဒုက္ခပေးတယ်တကားကိုဖွင့်ပေးလိုက်ပြီထွက်ပြေးတဲ့ကောင်လေးပို့ပြီးတော့အရိုက်ခံရပြန်တယ်အဲ့ဒီလိုနဲ့ပဲဒုက္ခတွေရောက်ပြီးတော့လွတ်ထွက်သွားတဲ့ကောင်လေးငရဲအိုးတဲ့ကပြစ်ချခံရပြန်တယ် အဲ့ဒီလိုငရဲခံရတဲ့ဘဝဟာဒုက္ခဒုက္ခရောက်ပြီးတော့အခုလိုငရဲခံရတယ်ဆိုတာမြတ်စွာဘုရားတခင်ကိုရောမြတ်ကဒေဝဒုဒ္ဒတုတ်တံမှာဟောထားတာရှိပါတယ်ဒေဝဒုဒ္ဒတုတ်ကနှစ်သုံးရှိတယ်အင်္ဂုတ္တရဲ့မှာတသုတ်မိစိမတိကံမှာတသုတ်အဲ့ဒီနှစ်သုတ်ကိုဖတ်ကြည့်လို့ရှိရင်တော့ငရဲအကြောင်းသိကောင်းစရာတွေအကုန်ပြည့်စုံအောင်သိနိုင်ပါလိမ့်မယ်ဘုရားမြတ်စွာဟောထားတဲ့အထက်အတိုင်းပဲ
Ngayen so na, emetan chi ma le apie. Thu ngayen re ne ne ta ta ra chi lai lo shin, Dareisan. Oh, Dareisan ni khan ni ya la ro, arom yin bu ya wa le me. Luri sa wo dwe ne zin chet di wa di, Dareisan ni tap shan ni ya. Ne ra ma mo phe ne, no? Chet di wo chi rao jo ne chi bhi ro, swaya bhi ro, sabi nao ga te mi ro, ne dwa ra ma mien yin. So, wa di jo to bhi ro. ဟုတ်လားမော်တော်ဆိုင်ကယ်ချိတ်ဆွဲတော့တာတွေမမြင်ရင်အဆုံးเนาะဘယ်သူကမှဟဲ့မလုံးပါနဲ့လို့ကာဝယ်ပေးမဲ့လူမရှိဘူးတဲ့တရိษံတွေရဲ့ဘဝဟာဘလောက်တနာတွေကောင်းတယ်အဲ့ဒါလူတွေနဲ့နီးလို့လူတွေကညင်းစဲခံရတဲ့တရိษံတွေသာတွေ့ရတာတောင်းထဲမှာအာဖရိကတောင်းရင်းထဲမှာကြီးကြီးလိုက်အောင်တရိษံတွေကတက်တာလားဆိုမသက်တာဘူး ကောင်းမလွတ်တယ်လို့မရှိကြဘူးခြေရဲစင်မိချောင်းသာဖြစ်တယ်မိချောင်းကရောသူတို့လာဆိုမလွတ်ဘူးသူ့လည်းရန်သူနဲ့ပဲသူကရှေးအားကောင်စားသူ့ကိုနောက်ကကောင်ကလုပ်နေအဲ့လိုအညံ့မညခါရိကဒုက္ခခါရိကတရိษံဘဝကြီးလိုက်မယ်ဆိုရင်တကောင်းတကောင်စားပြီးတော့အားရှိတဲ့ကောင်ကအားနေတဲ့ကောင်ကိုတတ်ဖြတ်စားတောင့်နေတဲ့ဘုံဘဝကြီးအနှံ့ကြောက်ဆံကောင်းတယ်တဲ့အခုလိုအဲ့ဒီလိုဘုံဘဝတွေ
ကျေးဇူးတော်ဘုရားကြီးလိုက်လို့ရှင်ဆာယမဲမဲတောင်းယမဲမဲဘိုက်ဘူးနန်ကမျက်လုံးကကြောပေါ်ရောက်လို့ရောက်နှစ်ဖူးပေါ်ရောက်လို့ရောက်နော်ကမောကမာတွေဖြစ်ပြီးတော့နေရာတွေဘုရားမျိုးကြီးဒါတို့တွေကကြောက်ပြီးတစ်ဆေချောက်တယ်ဆိုပြီးတော့နတ်နေကြတကယ်တော့သူတို့ဘုံဘုရားကိုအကြောက်စရာဘုံဘုရားကြီးတွေဖြစ်ကြတာနော်အဲ့ဒီလိုဘုံဘုရားတွေကနေလွတ်လာပြန်တဲ့အခါကျတော့လူဝါရောက် ကောင်းတဲ့ဘဝလေးရောက်လို့ကောင်းတဲ့အခြေအနေလေးပြီးတဲ့အချိန်မှလည်းပဲမိမိတရားရောနဲ့ကုသိုလ်ကောင်းမှုမလုပ်ဘဲနဲ့အကုသိုလ်တွေဆက်လုံသွားလို့ရှင်တခါသွားပြန်ရောငရေပဲကိုအောက်ကိုပြန်ရောက်သွားပြန်တတ်တယ်အေးဒါကြောင့်မို့လို့ဘုရားမြတ်စွာကသုံးဆက်တဲ့ဘုံဆိုတာဟောထားတာဟာကိုရောမြတ်ကိုရောတိုင်းကံတရားတွေရဲ့အကြောင်းကိုသိရှိပြီးတော့ထိုကံတရားတွေလုံးနေတဲ့ပုဂ္ဂိုလ်တွေဟာ ဘယ်ကံကိုလုပ်ရင်ဘယ်ပုံသွားတယ်ဆိုတာကိုယ်တိုင်သိတယ်။ဟိုသမထချင်းစဉ်ချင်းလို့မေတ္တာကရုဏာမုဒိတာဥပေက္ခာစားတဲ့ဘာဝနာတရားတွေပွားလို့ကတိုင်းစားတဲ့သမထချင်းစဉ်တွေကိုချင်းလို့ဇံပင်ရှင်တွေပေါ့ရောက်သွားတဲ့ပုဂ္ဂိုလ်တွေကြတော့မြတ်ပြေရောက်ပြီးအသက်တွေရှင်ရှင်တန်းရှင်နေတယ်။တခါထို့သူယုတ်တရားတွေကိုဆွတ်ဆွယုံမုံပြီးတော့ပိစမဇံကိုတိုးမြင့်ပွားတဲ့ပုဂ္ဂိုလ်တွေကြတ
Kapalonga yikulungu chilaime sunushi. Donze de bunga tatuwa miyosu nuye chenli piti ya pshepiro. Mimiru kan angliyo zwa tatuwa liya tandiyarema lepa nijare sune jau. Abirma shurangwa nebiro chime sunushi eno. Kandiyaha dika me. Kandiyaha ni padikare padikare aliyo zwa turu bunga ma tatuwa li pshetayare. Pshilare bunga ma. Kudu kampu mlong nai mene agudure u sabira nong ni me sunoshi, titani ya wotema. Tinyengu yama mhoba u, daya mo pamabi ma, pamasa arema, suzakata kushi nemi, pamabi ma, da wing wing waza jema, da shok shok. Pamabu waga ni liro lo chachinji, pamari ye tamata jinzin ye, swan a kudu wa emedama pintandu. Pamabi wa tili tinyin na wedo ma pintandu bo. ลูกผมဖြစ်စီနတ်ผมဖြစ်စီတဘုံဘုံမှာဖြစ်ပြီးတဲ့နောက်တတိယဘဝကျတော့မှာတော့ဝက်ဘဝဖြစ်ဖို့ရမလွတ်သေးဘူးတဲ့။ဘာဖြစ်လို့မလွတ်သေးတာတော့ဆိုအတွင်းသဏ္ဍာန်မှာမရှင်းသေးဘူးတဲ့။ဘုန်းကြီးတို့တွေအတွင်းရှင်းအောင်အရင်လောကမယ်။အတွင်းထဲမှာရှုပ်နေတယ်။အဲ့ဒါကအဓိကပဲ။အတွင်းကအရှုပ်ပြီဆိုတာဘာတွေလို့ဆိုရင်လောဘဒေါသမောဟစတဲ့ကိလေသာတွေပဲ။ အဲ့ဒီလောဘဒေါသမောဟစတဲ့ကိလေသာတွေရှိနေတဲ့မြတ်အမှားယဉ်ဆိုတဲ့မကောင်းတဲ့ကံတွေကိုလုံးမိနေမှာပဲလုံးမိနေသေးတဲ့မြတ်တန်လျာထဲမှာ36ဘုံမှာလှည့်လည်ပြီးတော့ကောင်းတာလုံးမိတဲ့အနဲ့ကောင်းတဲ့ပဲရောက်သွားလိုက်မကောင်းတာလုံးမိတဲ့အနဲ့မကောင်းတဲ့ပဲရောက်လာလိုက်တဲ့စုံကြီးဆန်းကြီးအတိမကျဘဝခရီးမှာဒီလိုရှောင်းလန်းနေကြရအောင်ပါဆိုတာဘုရားမြတ်စွာရဲ့အမြင်အရ ကံမောမှာအခြေတီးနေပြီးတဲ့ကြောင့်မိမိသားလင်ပရဏမိမိကောင်းလို့ရှိရင်ကိုကောင်းတဲ့ခေါင်းပဲမှမရွေ့စွာနော်ဆရာတော်ကြီးပြောတာကခေါင်းမရွေ့ဘူးဆိုတာဘာပြောတာတော့ဆိုလူတွေမှာကြည့်လိုက်လို့ရှိရင်ဒီကိုမကောင်းကြီးတဲ့ကြောင့်ခေါင်းကရွေ့ရွေ့သွားတယ်တော်ကြခွေးကောင်းကြီးဖြစ်လိုက်တော်ကြနွားကောင်းကြီးဖြစ်လိုက်တယ်ခေါင်းတွေကအမျိုးကိုစုံးနေတာပဲနော် လူကောင်းလေးကြီးဖြစ်တာမဟုတ်ဘူးတခြားကောင်းကြီးတွေပါတတ်တန်လာချိုးပါရဲခါပါလိုက်အဲ့ဒါကိုကိုကောင်းဝေးရအမတန်ရင်ကြီးတယ်ကိုကောင်းမှုဆိုတာကိုယ့်ရဲ့နှလုံးအစ္စတာလေးထဲမှာအရေးကြီးတယ်သုံးသက်တဲ့ဘုံရှိသလားမရှိဘူးလားဆိုတာအရေးမကြီးဘူးကိုယ့်ရဲ့နှလုံးသားထဲမှာအာဟုတုတရားတွေမဖြစ်ဖို့ဆိုတာအမတန်မှာအရေးကြီးတယ်ဆိုတာကိုယ်စီကိုယ်ငါသဘောကျပြီအာဟုတုတရားတွေဖယ်ရှားနိုင်အောင်က
Thank you.